ຝຶກຫັດໄປເລື້ອຍໆ ອາໄສປະສົບການ ເວລາມັນເກີດອາການປີຕິດຸໆ ບໍ່ຊັ້ນຊິວ່າທຳໃຫ້ມາກ ທຳໃຫ້ບ່ອຍບໍ ດຽວກໍເກີດຄວາມເຄີຍຊິນກັບອາການປີຕິ. ສ່ວນມາກເຮົາຊິຂົ່ມປີຕິໄວ້ບໍ່ເປັນ ເຮົາຊິປ່ອຍມັນ ກໍເປັນທຳມະດາ ເພາະວ່າມັນເປັນການເລີ່ມໃໝ່ ເຮົາບໍ່ເຄີຍຊິນກັບສິ່ງນັ້ນ. ອາການປີຕິມັນເກີດແຮງໆ ບາງຄົນ ບາງອົງພະກໍດີ ເວລາມັນເປັນວູດໆໆໆຂຶ້ນ ຂົນລຸກ ຂົນຫົວ ຂົນຜົມຕັ້ງ ມັນວູ ວູ ວູ ວູຂຶ້ນໂລດເດ້ ຈົນເກີດຄວາມຕື່ນກົວກໍມີ. ເປັນທຳມະດາແຫຼະ ມັນເປັນດູເຂົ້າ ດູເຂົ້າ ຫຼາຍອັນຫຼາຍແບບເຂົ້າ ມັນກໍຄ່ອຍໆຊິນໄປດອກ. ເມື່ອມັນຊິນໄປແລ້ວ ຈັ່ງຊິຄ່ອຍໆຂົ່ມ ເຂົາວ່າຂົ່ມປີຕິ ໃຫ້ມັນຢູ່ລະຫວ່າງກາງໆ. ແຕ່ວ່າຖ້າມັນເປັນດູເຂົ້າ ດູເຂົ້າ ແລ້ວກະຍັງບໍ່ທັນໄດ້ຮູ້ວິທີຂົ່ມຢູ່ ກະຊິບອກໃຫ້ວ່າ ວິທີຂົ່ມ ຫຼື ດຶງມາໃຫ້ມັນເປັນຢູ່ລະຫວ່າງກາງໆ ໃຫ້ມັນ ສ່ວນມາກເຮົາຊິປ່ອຍຄວາມຮູ້ສຶກສຸດໄປກັບມັນ ເຕັມໄປກັບມັນ ຄວາມຮູ້ສຶກທີ່ຜົມຕັ້ງຂຶ້ນເບິດເລີຍເດ້ ເປັນຄືລົມທູ່ຂຶ້ນນີ້ແຫຼະ ເບິດຫົວເບິດຜົມເລີຍ ວືດ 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 ວືດຂຶ້ນເລີຍ ຟູ ຟູຂຶ້ນ ຫູກໍເປັນລູບໆຂຶ້ນໄປໂລດ ຈັ່ງຊີ້. ຖ້າຜູ້ໃດມີອາການແບບນີ້ ຖ້າດຶງສະຕິຄືນມາວ່າ ວິທີເຮັດໃຫ້ມັນຜ່ອນຄາຍລົງມາກໍຄື ການສູດລົມຫາຍໃຈເຂົ້າເລິກໆ ຊ້າໆ ເລິກໆ ແລ້ວຜ່ອນລົງຊ້າໆ ເລິກໆ ເພື່ອບໍ່ເປັນການກະຊາກໃຫ້ປີຕິຫາຍ. ປີຕິ ດຶງລົມຫາຍໃຈຊ້າໆ ເລິກໆ ເດີ. ເວລາຜູ້ໃດມັນເປັນວູດໆໆໆຂຶ້ນ ທັງຫູອື້ຂຶ້ນໄປເລີຍນັ້ນນະ ກໍບໍ່ແມ່ນວ່າອື້ແບບວ່າບໍ່ໄດ້ຍິນຫຍັງດອກ ແຕ່ວ່າຄົນທີ່ມີອາການນັ້ນຊິເຂົ້າໃຈດີວ່າມັນເປັນວືດໆ ເປັນອື້ອຶງຂຶ້ນໄປເລີຍ ຜົມນີ້ຕັ້ງຂຶ້ນໄປເລີຍແໝ ໜ້າກະຫຍາກະຊາກະຕຶງໄປນຳ ບັກ ມັນຕຶງທຳມະດາເດ້ ຕຶງແບບຄວາມຮູ້ສຶກໃນຫັ້ນວືດປະຂຶ້ນຄັກໆນີ້ລະ ວູ ວືຂຶ້ນຄັກໆນີ້ລະ. ນັ້ນແຫຼະ ຈັ່ງວ່າຄ່ອຍສູດລົມຫາຍໃຈເຂົ້າເລິກໆ ແລ້ວກໍຄ່ອຍປ່ອຍອອກ. ນັ້ນແຫຼະຄືຄຳວ່າ ຫາຍໃຈເຂົ້າຍາວກໍຮູ້ວ່າຍາວ ແມ້ແຕ່ວ່ານີ້ມັນເປັນຄຳເວົ້າ ບໍ່ໃຫ້ເວົ້າ ບໍ່ໃຫ້ຄິດ ເອົາຄວາມຮູ້ສຶກໃສ່ກັນເລີຍ ວືດ ແລ້ວມັນຊິຄ່ອຍລົງມາ. ແຕ່ວ່າຄວາມຮູ້ສຶກທີ່ວ່າຂົນລຸກກໍເບົາບາງລົງມາເດ້ ບັດນີ້ຂົນຫົວລຸກຫົວຕັ້ງເບົາບາງລົງມາ ເກີດກາຍເປັນຂົນຄິງລຸກຕົວ ຕົວມັງນະ ນີ້ແກ້ ຖ້າຊິສອດແຊກໂດຍປັນຍາຄື ມັນບໍ່ເກີດແຊ່ຢູ່ຈັ່ງຊັ້ນ ມັນເປັນແຄ່ສິ່ງນີ້ເກີດຂຶ້ນ ແລ້ວມັນກໍຊິດັບໄປ ແລ້ວມັນອາດຊິມີອາການປີຕິຢ່າງອື່ນແຊກຊ້ອນເຂົ້າມາອີກເດ້ບັດນີ້ ຈາກຂົນລຸກຜົມຕັ້ງຂຶ້ນມາແລ້ວ ຖ້າເຮົາຂົ່ມປີຕິລົງຕົງນີ້ໄວ້ເປັນກາງໆໄດ້ແລ້ວປຸບ ບັດນີ້ຊິໂຍກ ໂຍກນິ່ມໆ ຫຼືຄ້າຍໆກັບຮ່າງກາຍເຮົານີ້ ໂນນເນນ ໂນນເນນນະ ຊາຍໂນນເນນ ໂນນເນນ ພວກຄົນບ້ານນອກຟັງເປັນຄຳເວົ້າແປວ່າ ໂນນເນນ ໂນນເນນນີ້ນະ ໝູນຊ້າໆ ນິ່ມໆນະ. ບາງທີບາງຄົນມັນກະໂຍກໜ້າໂຍກຫຼັງແດ່ ບາງຄົນກະຊ້າຍຂວານິ່ມໆ. ຖ້າເຮົາເຂົ້າໃຈແມ້ແຕ່ຄຳວ່າປີຕິນີ້ກະເປັນຂອງໄມ່ທ່ຽງ ໄມ່ຈີລັງ ເປັນອະນິດຈັງ ເປັນອະນັດຕາ ມີຄວາມເກີດທຳມະດາ ມີຄວາມດັບເປັນທຳມະດາ ມັນກໍບໍ່ແຊ່ຢູ່ຈັ່ງຊັ້ນ ນີ້ແຊກເຂົ້າໄປໃນນີ້ ໄອ້ໂຕປັນຍາມັນກໍຊິແຊກເຂົ້າໄປ ບໍ່ເປັນຄຳເວົ້າດອກ ແຕ່ວ່າຊິເປັນອັນໃດອັນໜຶ່ງທີ່ເປັນຕົວຮູ້ຕົວບອກຂອງເຮົາເອງ ນັ້ນແຫຼະ ອັນໜຶ່ງວິທີແກ້ຕົວນີ້ ແກ້ກໍບໍ່ແມ່ນແກ້ດອກ ພຽງແຕ່ວ່າໃຫ້ທຸກຄົນທຳຄວາມເຂົ້າໃຈ ຖ້າແຊກຊ້ອນເຂົ້າໄປໂດຍມີປັນຍາເໜັບເຂົ້າໄປເລື້ອຍ ເໜັບເຂົ້າໄປເລື້ອຍ ກໍຄືອະນິດຈັງອະນັດຕານັ້ນແຫຼະ. ບາງມື້ມັນກໍບໍ່ໄດ້ເປັນ ຄືຕ້ອງເຂົ້າໃຈ ບາງຄັ້ງໃນມື້ດຽວກໍເປັນຕັ້ງຫຼາຍແບບຫຼາຍຢ່າງ ແນ່ ສ່ຳນີ້ກໍພໍເຂົ້າໃຈແລ້ວວ່າອະນິດຈັງອະນັດຕາເປັນຈັ່ງໃດ ວ່າມັນບໍ່ຈີລັງຢັ້ງຢືນ ວ່າມັນບໍ່ທ່ຽງ ວ່າມັນ ໂອ້ ມັນກໍເກີດກັບດັບແຄ່ນີ້ແນ່ ມັນກໍບໍ່ແຊ່ໄປຈັ່ງຊີ້ເນາະ. ແຕ່ຕົວຮູ້ ຮູ້ກໍຮູ້ບອກໃນຫັ້ນລະ ບອກໃນເຮົາເອງຫັ້ນແຫຼະ ທຳເກີດຈາກຈິດເຮົາເອົາເອງດອກ ອັນນີ້ ເຮົາບໍ່ເປັນຜູ້ຄິດຜູ້ນຶກ ແຕ່ວ່າຖ້າເຮົາຂົ່ມປີຕິນີ້ໄວ້ແລ້ວ ມັນຊິເກີດກາຍເປັນຄືຈັ່ງເປັນຕົວບອກເຮົາເອງ ຕົວຮູ້ ຫຼື ບອກເຮົາເອງ ນັ້ນແຫຼະ. ອີກແບບໜຶ່ງ ບາງທີກໍບໍ່ເປັນຂົນລຸກວືໆແບບນີ້ ບາງທີນິ່ງເຂົ້າມາເລື້ອຍ ເປັນຍາວໆ ເປັນລົມຫາຍໃຈຍາວໆເດ້ ຟືດ ເປັນສອກກໍມີເດີ. ບາງທີກໍເປັນໃສເໝືອນນ້ຳ ບາງທີກໍເປັນຂາວເໝືອນຄວັນໄຟ ຄວັນຢາສູບຂາວໆ ວືດເຂົ້າວືດອອກ ດັງຟິດໆພ້ອມກໍມີ ປີດ ປີດ ແບບນີ້. ບາງທີກໍເປັນແສງປະກາຍແວັບໆໆໆ ເຂົ້າໄປເຂົ້າອອກ ເຂົ້າອອກ. ບໍ່ຕ້ອງສົນໃຈ ໃຫ້ຟັງດີໆ ວ່າໃຫ້ເຫັນຊື່ໆ ໃຫ້ຮູ້ຊື່ໆ. ຢ່າໄປແຊກແຊງໂດຍການຄິດວ່າເກີດຂຶ້ນຈາກຫຍັງ ມີຫຍັງນັ້ນໆນີ້ໆ. ຖ້າມີຄວາມຄິດເຂົ້າໄປແຊກແຊງແລ້ວ ກ້າແລະກົວກໍເກີດຂຶ້ນ ພໍໃຈກັບໄມ່ພໍໃຈກໍເກີດຂຶ້ນນັ້ນເອງ. ນັ້ນແຫຼະ ຈັ່ງວ່າເບິ່ງ ມັນວ່າທຳມະດາ ມັນວຽງອອກທາງຂ້າງກໍມີເດ້. ມັນເປັນວຽງຊ້າຍວຽງຂວາ ມັນຕົງໝັ້ນກໍມີ ວຽງຊ້າຍວຽງຂວາກໍມີ. ບາງຄົນຊິໄປກຳນົດວ່າ ກູຊິກຳນົດໃຫ້ມັນເປັນຈັ່ງໃດໜໍ ນີ້ຄືແພ້ມັນແລ້ວ ບໍ່ທັນກົນມັນແລ້ວ. ກົນແຫ່ງວິຈິກິດສາ ຄວາມລັງເລສົງໄສນັ້ນແຫຼະ ສົງໄສວ່າມັນເອົາແບບໃດກັນແນ່ຫັ້ນນະ. ນັ້ນແຫຼະ ມັນເລີຍອອກ ມັນອອກເລີຍເດ້ບາດນີ້ ອອກຈາກຈິດຕັ້ງໝັ້ນນັ້ນແຫຼະ ອອກຈາກຊານນັ້ນແຫຼະ. ແຕ່ກໍບໍ່ຍາກດອກ ດຶງກັບເຂົ້າມາໃໝ່ ແຄ່ລົມຫາຍໃຈເຂົ້າມາໃໝ່. ຂອງພວກນີ້ແກ້ບໍ່ຍາກ ມັນບໍ່ເປັນຕາຢ້ານ ມັນບໍ່ຄືເຫັນຜີ. ຜີກໍແມ່ນຜີຈິງດອກ ເປັນຜີປອມ ຜີຈິດເຮົາຄິດ ເຮົານຶກຂຶ້ນມາເອົາເອງດອກອັນນີ້. ຄົນທີ່ມີຄວາມຢ້ານຫວາດກົວ ຊ່ອນເລັ້ນຢູ່ທາງໃນຢູ່ແລ້ວ ເວລາມັນເຂົ້າອາລົມຮູ້ສຶກວ່າວັງໆເວງໆ ເປັນວັງເວງ ວັງເວງເຂົ້າມາແລ້ວ ຕ່າງໆຊິຜຸດຂຶ້ນມາເອງດອກ. ບໍ່ແມ່ນຜີຈິງ ຜີຄວາມຄິດເຮົາຫັ້ນແຫຼະ. ອັນນີ້ກໍເຫັນຊື່ໆ ນີ້ຢ່າງໜຶ່ງເດີ. ນັ້ນແຫຼະ ຖ້າຊິທຽບ ນາງກາລີ ໂສນະກຸຕິກັນນະກະ ນາງກາລີ ຊຶ່ງເປັນລູກສິດຂອງພະກັດຈາຍະນະນະ ບໍ່ທັນໄດ້ແມ່ນພະກັດຈາຍະນະດອກເວີຍ ບໍ່ທັນແມ່ນ ບໍ່ທັນໄດ້ເກີດພະກັດຈາຍະນະ. ລາວກໍເປັນຄົນທີ່ກຸງລາຊະຄຶນີ້ແຫຼະ ແຕ່ລາວໄປໄດ້ຜົວຢູ່ເມືອງອຸເຊນີ. ບໍ່ທັນໄດ້ເກີດ ພະກັດຈາຍະນະບໍ່ທັນເກີດ ໝາຍເຖິງບໍ່ທັນໄດ້ມີ. ລາວຊິອອກລູກ ຕາມທຳມະດາໃນສະໄໝຕະກີ້ວ່າ ຄົນຊິກັບມາອອກລູກບ້ານເກີດເຈົ້າຂອງເອງ ຜູ້ເປັນແມ່ ນັ້ນແຫຼະ. ມື້ນັ້ນເປັນມື້ທີ່ພະພຸດທະເຈົ້າສະແດງທຳມະຈັກກັບປະວັດຕະນະສູດ. ແມ່ນແຫຼະ ນັ້ນແຫຼະ ນາງກາລີ ໂສນະກຸຕິກັນນະກະ ແລ້ວຂະນະທີ່ລາວພັກຢູ່ໃນເຮືອນ ຊິຕຽມຕົວອອກເດີນທາງນັ້ນແຫຼະ ພຸດທະເຈົ້າສະແດງທຳຮຽບຮ້ອຍແລ້ວ ແລ້ວກໍຍັກ ຮຽກວ່າສາຕາທິຣາຕິຍັກນີ້ແຫຼະ. ບາດນີ້ໃນມື້ນັ້ນກໍເລີຍ ສາຕາທິຣາຕິຍັກກໍບັນລຸໂສດາບັນ ຈາກການໄດ້ຍິນໄດ້ຟັງຈາກພະພຸດທະເຈົ້ານັ້ນແຫຼະ. ກໍເລີຍມາຕາມຫາໝູ່ ຕາມຫາໄອ້ຍັກອີກຕົວໜຶ່ງ ຊື່ວ່າໃດລະ ລືມໄປລະ ຊື່ວ່າໃດກໍຊ່າງແມ່ງດອກເນາະ ລືມລະ. ທີ່ພວກເຮົາເວົ້າດູໆນີ້ນະ ອິດທິມັນໂຕ ຈຸຕິມັນໂຕນີ້ນະ ມັນມີສາຕາທິຣາຕິກັບອັນ ເຫມະວະຕານັ້ນ ເຫມະວະຕານັ້ນແຫຼະ ຍັກສອງຕົນເຂົາຄຸຍກັນ ເຂົາຄຸຍກັນວ່າ ຍັກຕົວນັ້ນວ່າ ເປັນທີ່ໜ້າອັດສະຈັນ ດອກໄມ້ບໍ່ເຄີຍບານຕາມໃນລະດູນີ້ກໍບານຂຶ້ນມາໄດ້ ເລີຍແປກປະຫຼາດ ດອກໄມ້ຄືບານໄປທົ່ວເບິດທຸກດອກທຸກອັນ ທຸກສິ່ງທຸກຢ່າງ ຝົນທິບຫຼືຝົນດອກໄມ້ຫັ້ນລະ ລູກເລີຍແປກມາກມາ. ພໍດີອັນສາຕາທິຣາຕິຍັກເລີຍບອກ ທ່ານໄປໄຫນມາ ທ່ານໄມ່ໄດ້ຍິນພະສາສະດາເທດສະໜາດອກຫຼືນະ? ເພາະພະພຸດທະເຈົ້າໄດ້ເກີດຂຶ້ນແລ້ວ. ນາງກາລີນີ້ໄດ້ຍິນສຽງຜ່າຫຼັງຄາມາ ຫຼັງຄາເຮືອນເພິ່ນເອງນັ້ນແຫຼະ ເກີດຂົນລຸກຂົນພອງສະຫຍອງກ້າວຂຶ້ນມາເດ້ບັດນີ້. ແຕ່ວ່າລາວຂົ່ມປີຕິເອົາໄວ້ໄດ້ ເຂົ້າໃຈບໍ່ນີ້? ນີ້ແຫຼະຈຶ່ງບອກວ່າເອົາຕົວນີ້ມາທຽບໃຫ້ທຸກຄົນພໍໄດ້ເຂົ້າໃຈຢ່າງໜຶ່ງ. ມັນກຳລັງຊິວືໆໆຂຶ້ນເບິດທົ່ວຕົນ ທົ່ວໂຕເລີຍນີ້ ທົ່ວໂຕ ທົ່ວຫົວ ທົ່ວໜ້າ ກຳລັງຊາຫຍາຂຶ້ນໄປເລື້ອຍໆ ໃນຂະນະທີ່ລາວກຳລັງຍື່ນມືເປີດໜ້າຕ່າງ ແຕ່ລາວໄດ້ຍິນສຽງຍັກຄຸຍກັນຢູ່ບົນຫຼັງຄາ ວືດໆໆຂຶ້ນ ລາວກໍຂົ່ມຕົວເອງລົງມາ ລາວກໍຢູ່ໃນລະຫວ່າງປານກາງ ລາວກໍຟັງຍັກເວົ້າ ຍັກກໍເວົ້າເລື່ອງພຸດທະເຈົ້າເກີດຂຶ້ນແລ້ວ ພຸດທະເຈົ້າເປັນຜູ້ຫ່າງແລ້ວຈາກລາຄະ ເປັນຜູ້ໝົດຄວາມຍິນດີໃນຮູບ ໃນລົດ ໃນກິ່ນ ໃນສຽງ ເທດໄປ ຍັກນີ້ເທດໄປ ເທດໄປ ພໍດີກັບຈົບຄຳຕົວນັ້ນ ນາງນີ້ກໍອອກລູກພໍດີ ນາງກາລີກໍອອກລູກ ກໍເປັນພະອັນໂສນະໂກຕິກັນນະກະນີ້ແຫຼະ ອອກລູກ ອອກຜູ້ນັ້ນພໍດີ ກັບນາງເອງກໍບັນລຸພະໂສດາບັນ ນັ້ນແຫຼະ ຟັງຕໍ່ຈາກຍັກເຂົາຄຸຍກັນເດ້ນັ້ນ ຮຽກວ່າຂົ່ມປີຕິເອົາໄວ້ໄດ້ເດີ ບໍ່ປ່ອຍປີຕິໃຫ້ມັນລົ້ນ ລົ້ນຖ້ວມທົ້ນ ບໍ່ປ່ອຍມັນໄປນັ້ນນະ. ເພິ່ນກຳລັງຊິເດມືປິດໜ້າຕ່າງ ຫຼືເປີດໜ້າຕ່າງນັ້ນແຫຼະ ພໍໄດ້ຍິນສຽງຍັກປຶບ ປີຕິນີ້ເກີດວືດ ວືດ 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 ວືດຂຶ້ນ ລາວດຶງຕົວເອງລົງມາຈາກການນັ່ງທຳມະດາ ແລ້ວກໍນິ່ງຢູ່ກັບລົມລາວ ກັບຄວາມຮູ້ສຶກລາວອັນເປັນປານກາງໆນັ້ນແຫຼະ ແລ້ວກໍອຽງຫູຟັງນັ້ນແຫຼະ ກໍບໍ່ໄດ້ອຽງດອກ ແຕ່ທຳມະດານັ້ນແຫຼະ ເໝືອນກັບວ່າຈໍ່ຟັງວ່າຍັກເວົ້າຫຍັງກັນ ສະແດງທຳໄປ ສະແດງທຳໄປ ນາງນີ້ກໍບັນລຸພະໂສດາບັນ. ນາງກາລີ ແມ່ຂອງພະໂສນະໂກຕິກັນນະກະ ນີ້ເປັນ ຮຽກວ່າຟັງຕໍ່ ນັ້ນແຫຼະ ບໍ່ໄດ້ແມ່ນ ບໍ່ໄດ້ຟັງຕົງຈາກພຸດທະເຈົ້າ ແຕ່ວ່າຍັກເຂົາສະແດງກັນເອງ ນາງຜູ້ນີ້ກໍເລີຍບັນລຸໂສດາບັນນຳ ນີ້ແຫຼະ. ຫຼັກການຕໍ່ມາເນີນນານຂຶ້ນມາອີກ ຈັ່ງມີພະກັດຈາຍະນະນີ້ ຈັ່ງເກີດຂຶ້ນດອກ. ແຕ່ລູກນາງກາລີກໍໃຫຍ່ຂຶ້ນເລື້ອຍ ໃຫຍ່ຂຶ້ນເລື້ອຍ ຈົນກວ່າວ່າມີພະໂສນະ ອາຍຸກໍຫຼາຍປີແລ້ວ ຈົນເຖິງ 16 ປີ ພະໂສນະໄປ ເອີຍ ບໍ່ແມ່ນ ພະອັນກັດຈາຍະນະໄປຢູ່ເມືອງອຸເຊນີແລ້ວ ຈັ່ງຝາກລູກຊາຍນີ້ໄປເປັນສິດ ລູກຊາຍຄືໂສນະໂກຕິກັນນະກະນີ້ແຫຼະ ນັ້ນແຫຼະ. ແຕ່ວ່າສະໄໝແຕ່ກີ້ພະໜ້ອຍ ເວລາຊິບວດຕ້ອງອາໄສພະ 20 ຮູບເດ້ ແຕ່ກີ້ ເຂົ້າໃຈບໍ່ລະ? ນັ້ນແຫຼະ ເພິ່ນກໍບັນລຸທຳໃນຫຼາຍຂັ້ນແລ້ວລະ ຈັ່ງວ່າ ນັ້ນແຫຼະ ຈົນເຖິງເວລາ ເອ ບໍ່ໄດ້ບວດຈັກເທື່ອ ລໍກັບບວດເປັນເນນລະສາກ່ອນທີແລກ ຕໍ່ມາຈົນກວ່າວ່າໄດ້ພະມາຄົບ ເພິ່ນກໍເລີຍໄດ້ບວດເປັນພະ. ເມື່ອໄດ້ບວດເປັນພະແລ້ວ ພະກັດຈາຍະນະຈັ່ງສົ່ງເພິ່ນມາ ເພິ່ນຢາກເຫັນພະພຸດທະເຈົ້າ ຈັກບໍ່ລະ? ຢາກເຫັນພະພຸດທະເຈົ້າ ພະໂສນະກັບພະກັດຈາຍະນະນີ້ກໍເລີຍບອກທາງໃຫ້ວ່າໄປແບບນັ້ນແບບນີ້ ແມ່ເພິ່ນກໍເລີຍຝາກຂອງໄປພ້ອມ ເປັນຜ້າທີ່ຕ່ຳດ້ວຍມືຂອງເພິ່ນເອງ ເຂົ້າໃຈບໍ່ລະ? ນັ້ນແຫຼະ ແລ້ວຖ້າໄດ້ຍິນໄດ້ຟັງທຳອັນໃດ ຂໍໃຫ້ພະຄຸນເຈົ້ານີ້ ລູກເພິ່ນນັ້ນແຫຼະ ໄດ້ມາສະແດງໃຫ້ແມ່ຟັງນຳນີ້ເດີນະ. ນັ້ນແຫຼະ ກໍເດີນທາງມາ ບັດນີ້ມື້ນັ້ນກໍເລີຍ ພະພຸດທະເຈົ້າບອກພະອານົນນີ້ແຫຼະວ່າ ມື້ນີ້ໃຫ້ປູອາສະນະອີກທີ່ໜຶ່ງ ຊິມີພະມາຈາກທີ່ອື່ນທີ່ໄກ. ພະອານົນກໍບໍ່ເຫັນເນາະ ກໍງົງແຫຼະ ແຕ່ວ່າກໍເຮັດນຳນັ້ນແຫຼະ ບໍ່ຖຽງ ກໍເຮັດນຳເລີຍ ກໍເຮັດນຳ ເຮັດນຳແລ້ວ ພະນັ້ນກໍເລີຍມາ ພໍແຕ່ອັນເຫັນແລ້ວ ເພິ່ນກໍເຂົ້າໄປທຳຄວາມເຄົາລົບນອບນ້ອມພະພຸດທະເຈົ້າ ເລີຍເອີ້ນພະໂສນະນະ ເຂົ້າໄປຢູ່ໃນກຸຕິດຽວກັນ. ເພິ່ນກໍເລີຍບອກໃຫ້ວ່າ ໃຫ້ພະໂສນະນັ້ນສະແດງທຳໃຫ້ຟັງວ່າ ອາຈານຂອງເທີໄດ້ສັ່ງສອນສິ່ງໃດແດ່ຫັ້ນນະ. ແຕ່ວ່າກ່ອນທີ່ສະແດງ ເພິ່ນກໍເອົາຜ້າທີ່ແມ່ເພິ່ນຕ່ຳຫູກມານີ້ ຖວາຍກັບພະພຸດທະເຈົ້າ ເຮັດເປັນທີ່ຮອງນັ່ງມັ້ງ ເຮັດເປັນແນວກັ້ນເພດານມັ້ງ ເຮັດເປັນມ່ານໜ້າຕ່າງມັ້ງ. ແຕ່ວ່າເປັນທີ່ໜ້າອັດສະຈັນ ສຽງລະຫວ່າງການສົນທະນາທຳກັນ ພະໂສນະກັບພຸດທະເຈົ້າສົນທະນາກັນ ແມ່ເພິ່ນກໍຫຸງຍິນນຳ ຈັກກໍລະ ນັ້ນແຫຼະ ພະໂສນະກໍເລີຍຮ້ອງສາລະພັນ ດຽວວ່າ ຖ້າວ່າແຕ່ກີ້ກໍສະແດງທຳແບບສາລະພັນນັ້ນນະ ພວກເຮົາເອີ້ນ ຊຸມື້ນີ້ເອີ້ນວ່າຮ້ອງສາລະພັນ ມັນອີກທຳນອງໜຶ່ງນັ້ນແຫຼະ ນັ້ນແຫຼະ ໝາຍເຖິງວ່າເພິ່ນໄປຈົດຈຳຄຳສອນຕ່າງໆ ຈາກພະກັດຈາຍະນະຜູ້ເປັນອຸປັດຊາເພິ່ນມາແລ້ວ ເພິ່ນກໍມາວ່າເພິ່ນຈົດຈຳທຳອັນສິ່ງໃດໄດ້ແດ່ ເພິ່ນກໍເລີຍສະແດງໃຫ້ແກ່ພະພຸດທະເຈົ້າຟັງ. ສ່ວນແມ່ເພິ່ນຂະໜາດຢູ່ຄົນລະເມືອງ ລາຊະຄຶກັບອຸເຊນີແມ່ນບໍ່? ກໍຫຸງຍິນນຳກັນ ແລະ ບາດນີ້ພຸດທະເຈົ້າສະແດງທຳຕໍ່ ແມ່ເພິ່ນບັນລຸທຳຂັ້ນສູງຂຶ້ນເດ້. ໝູ່ເທວະດາທັງຫຼາຍຢູ່ນັ້ນກະເປັນທີ່ໜ້າອັດສະຈັນ ເຂົາກໍສາທຸການນຳ. ບໍ່ອັດສະຈັນດອກວ່າເທວະດາມັນທິບຢູ່ແລ້ວ ແຕ່ວ່າຄົນທີ່ມັນໜ້າອັດສະຈັນ ຈັກບໍ່ລະ? ນັ້ນແຫຼະ. ອີກຢ່າງໜຶ່ງກໍຄືວ່າ ຄວາມໝາຍນີ້ຄືຢາກໃຫ້ທຸກຄົນຂົ່ມປີຕິໃຫ້ມັນເປັນ ຢ່າໃຫ້ມັນແຮງເກີນ ຢ່າອິນ ຢ່າສົ່ງຄວາມຮູ້ສຶກໄປກັບມັນຈົນເບິດ ໃຫ້ເອົາຄວາມຮູ້ສຶກກັບຄືນມາຢູ່ລະຫວ່າງເຄິ່ງໜຶ່ງ. ພຽງແຄ່ປະຖະມະຊານ ມັນກະສາມາດຮູ້ທຳເຫັນທຳໄດ້ແລ້ວລະ ບັນລຸຫັ້ນແຫຼະ ກໍຊິວ່າບັນລຸກໍດີ. ພຽງແຄ່ປະຖະມະຊານ ເຂົາເຈົ້າບໍ່ໄດ້ເຂົ້າເລິກເດ້ ແຄ່ນີ້ໜຶ່ງເດ້ ແຫຼະ. ອັນນີ້ແຄ່ຍົກຕົວຢ່າງ ຕົວຢ່າງຂອງຄັ້ງພຸດທະການ ວ່ານາງກາລີນີ້ເປັນຜູ້ບັນລຸທຳ ເພາະວ່າໄດ້ຍິນໄດ້ຟັງທຳຈາກຍັກຄຸຍກັນ. ກະເທວະດາຊັ້ນຈາຕຸມນີ້ລະ ຍັກກະເລີຍ ຊັ້ນຈາຕຸມນີ້ລະ ບໍ່ແມ່ນຫຍັງດອກ ບໍ່ແມ່ນຍັກກິນຄົນດອກ ເປັນແປວ່າຜູ້ມີຍົດຊື່ໆ ພວກນີ້ ແປວ່າຜູ້ມີຍົດ ຜູ້ມີກຳລັງ ແລະ ມີໜ້າທີ່ປົກປ້ອງຄຸ້ມຄອງອັນໃດອັນໜຶ່ງທີ່ກ່ຽວກັບຄົນສວດມົນໄຫວ້ພະ ກ່ຽວກັບຄົນທຳພາວະນາ ມີລິດມີເດດ ມີອຳນາດໃນຕົວນັ້ນ ເລີຍວ່າຍັກຊື່ໆດອກ. ຊັ້ນ ແຕ່ຈຸດໝາຍທີ່ເວົ້າມານີ້ກໍຄືໃຫ້ຄົນວ່າ ເວລາເຮົາມີປີຕິແຮງໆ ຢ່າປ່ອຍ ຄືຢ່າປ່ອຍ ຢ່າປ່ອຍຄວາມຮູ້ສຶກໃຫ້ມັນໄປນຳມັນ ຈົນບາງທີຮ້ອງໄຫ້ຂຶ້ນມາ ມັນກໍໄຫ້ສະອຶກສະອື່ນນັ້ນແຫຼະ. ນີ້ພາສາໂລກວ່າໄຫ້ ແຕ່ວ່າຄວາມຈິງໂດຍທຳບໍ່ໄດ້ໄຫ້ ມັນເປັນເອງ. ມັນຜ່ອນຄາຍ ຈິດມັນຜ່ອນຄາຍ ມັນລົງ ມັນເກີດຄວາມສະຫງົບເຢັນເຂົ້າມາ ມັນຍິນດີ ມັນຍອມຮັບ ມັນເລີຍເປັນໄຫ້. ແຕ່ເຮົາຢ່າປ່ອຍມັນເຖິງຂັ້ນນັ້ນ. ພວກເປັນໃໝ່ໆກໍປ່ອຍໄປສາກ່ອນນັ້ນແຫຼະ ຢ່າເພິ່ງບັງຄັບມັນ. ຄືຈັ່ງຜູ້ໃດກໍຊ່າງມາເຫັນຫຼວງພໍ່ເຂົາໄຫ້ຂຶ້ນໂລດກໍມີນະ ປ່ອຍໂລດ ຫຼວງພໍ່ບໍ່ໄດ້ວ່າເລີຍ. ບໍ່ໄດ້ຫ້າມພ້ອມ ມີແຕ່ຍິ້ມແຕ່ຫົວນຳໄປເລື້ອຍໆ. ນັ້ນແຫຼະ ປ່ອຍສາກ່ອນ ເພາະວ່າມັນເປັນໃໝ່. ມັນເປັນຈັກ 10 ເທື່ອ 20 ເທື່ອພຸ້ນ ຈັ່ງຄ່ອຍໆຂົ່ມມັນກໍໄດ້ດອກ. ປ່ອຍມັນໂລດ ໃຫ້ມັນກິນປີຕິ ໃຫ້ມັນອີ່ມປີຕິ ໃຫ້ມັນເບີກບານໃນຫົວໃຈເຈົ້າຂອງຫັ້ນໂລດນະ. ປ່ອຍສາກ່ອນ. ແຕ່ວ່າພວກເຮົາທີ່ຝຶກດີແລ້ວນີ້ ຝຶກເລື້ອຍໆມາແລ້ວນີ້ ຢ່າພະຍາຍາມ ເພາະວ່າປີຕິມັນນະ ມັນບໍ່ແມ່ນແຄ່ວ່າຫ້າຢ່າງເດ້ ມັນຫຼາຍກວ່ານັ້ນເດ້. ຕຳລາກໍວ່າຫ້າຢ່າງ ຂຸດທະກາປີຕິ ຂະນິກາປີຕິ ຜະລະນາປີຕິ ອຸພົງຄາປີຕິ ໂອກັນຕິກາປີຕິ. ອັນອື່ນໆມັນບໍ່ມີຊື່. ອັນພຸ່ງຂຶ້ນກາງອາກາດຈັ່ງຊີ້ ມັນກໍເປັນ ແລ້ວກໍຊະວັດຊະຫວຽງ ເປັນຄືປີ້ນຕີລັງກາຈັ່ງຊີ້ ມັນກໍມີ ຈັກຊິປີຕິໃດ. ແຕ່ວ່າເອົາລວມໄວ້ໃນວ່າຄຳວ່າອຸພົງຄາປີຕິ ທຳໃຫ້ກາຍລອຍຂຶ້ນນັ້ນແຫຼະ. ມັນພຸ່ງຂຶ້ນໄປເລີຍ ມັນກໍພຸ່ງເດ້. ມັນບໍ່ທັນໄດ້ພຸ່ງເຖິງຮ່າງກາຍພຸ່ງອີ່ຫຼີດອກ ຫຼາຍໆ ສ່ວນມາກກໍພຸ່ງແຄ່ເປັນແຄ່ຄວາມຮູ້ສຶກ ມີຄວາມຮູ້ສຶກວ່າມັນພຸ່ງໄປຊື່ໆ. ນັ້ນຈັ່ງວ່າຢ່າປ່ອຍເຖິງຂັ້ນນັ້ນ ຖ້າຜູ້ເປັນໄປແລ້ວນະ ຄ່ອຍໆທຸເລົາລົງມາ. ຕົວລອຍຈິງໆ ອຸພົງຄາປີຕິລອຍຈິງໆນັ້ນນະ ມັນຕ້ອງເປັນດູໆເຂົ້າ ມັນຈັ່ງສາມາດກຳນົດໄດ້ນະ. ເໝືອນກັນເຮົາຂົ່ມນັ້ນແຫຼະ ເຮົາບໍ່ປ່ອຍມັນໄປເລີຍ ເຮົາຂົ່ມ ວາງຈິດເປັນກາງໄດ້ ຄວາມຮູ້ສຶກໂຕກໍມີ. ອັນບາງ ຫຼາຍໆຄົນທີ່ເປັນ ສ່ວນມາກຊິປ່ອຍວືໆໄປເລີຍນັ້ນນະ. ຖ້າເປັນຂົນຫົວລຸກສູ້ໆ ກໍປ່ອຍວືໆໄປເລີຍ. ມັນບໍ່ແມ່ນຂົນຫົວລຸກທຳມະດາເດ້ ຜົມຕັ້ງສັນຫຼັງຂຶ້ນວືດໆໆໆຂຶ້ນ ແລ້ວກໍໄຫ້ເຂົ້າໄປກໍມີເດ້. ຈຶ່ງບອກວ່າໃຫ້ສູດລົມຫາຍໃຈເດີ ເວລາຜູ້ໃດເປັນແບບນັ້ນ ສູດລົມຫາຍໃຈເຂົ້າເລິກໆ ແຕ່ຊ້າໆເດີ. ວືດຂຶ້ນແລ້ວປ່ອຍອອກຊ້າໆ ວືດຂຶ້ນ. ຄືຈະຕັດມັນເລີຍທີດຽວ ຄືຈະກະຊາກ ວ່າຈະກະຊາກ ແລ້ວກໍເບິ່ງມັນຊິອ່ອນລົງມາບັດນີ້ ກໍເຫຼືອແຕ່ຂົນລຸກຂົນພອງສະຫຍອງກ້າວທຳມະດາ ບໍ່ແມ່ນຟູ ຟູແບບນັ້ນ. ອັນນັ້ນ ໂຫຍ ທຳມະດາ ບັດໜ້າເຮົານີ້ ຫຍາຊາຕຶງຂຶ້ນບັກກັກ. ຈັກຊິທຽບວ່າງໃດແລ້ວເນາະ. ຜູ້ໃດເປັນກໍຊິຮູ້ຢູ່ດອກ ນັ້ນແຫຼະ. ແຕ່ວ່າຖ້າມັນເປັນປຶບ ລັກສະນະນີ້ນີ້ ສູດລົມໃຈເຂົ້າເລິກໆ ແລ້ວປ່ອຍອອກສອງສາມລົມ ແລ້ວກໍປົກກະຕິເອງດອກ. ຂົ່ມໄວ້ ຢ່າປ່ອຍໄປ. ບາດນີ້ມັນກໍຊິຄ່ອຍໂຍກ ໂຍກແບບໝຸນໆນີ້ແຫຼະ ໝຸນໆ ໃສ່ຄວາມຮູ້ສຶກ ຢຸດ. ບາດນີ້ກໍຊ້າຍກັບຂວາ ຢຸດ ໜ້າຫຼັງ ຢຸດ. ໃສ່ຄວາມຮູ້ສຶກໄດ້ຢຸດ ຈັກບໍ່? ບໍ່ຕ້ອງໃຊ້ຄວາມຄິດ ມັນທັງເປັນຂອງມັນດອກ. ຜູ້ເຮັດເປັນແລ້ວຫັ້ງຮູ້ດອກ ຜູ້ບໍ່ທັນໄດ້ເປັນນີ້ຄິດເອົາ ຮູ້. ແຕ່ຖ້າມີປັນຍາແຊກຊ້ອນ ຄຳວ່າອະນິດຈັງ ອະນັດຕາເກີດຂຶ້ນມາເອງດອກ ອັນຈັ່ງຊີ້ ຮູ້ເຂົ້າມາເອົາເອງດອກ. ນັ້ນແຫຼະ ນີ້ສຳລັບປີຕິທີ່ບໍ່ທັນໄດ້ມີຮູບພາບຫຼອກຫຼອນ ຫຼືບໍ່ຫຼອກຫຼອນ ແຕ່ວ່າກະເປັນທີ່ໜ້າເຊື່ອຖື ຫຼືເປັນຮູບພາບທີ່ໜ້າຍິນດີ. ສິ່ງທີ່ໜ້າຍິນດີ ຈັ່ງຊີ້ ເຮົາຊິເຫັນພະສົງອົງເຈົ້າ ມາອົງນັ້ນສອນແນວນັ້ນ ອົງນີ້ສອນແນວນີ້ ຫຼືເປັນພະພຸດທະເຈົ້າລອຍລົງມາ ສົ່ງແສງສະຫວ່າງ ສັບພະນິຣັງສີ ມື້ນີ້ກໍຊ່າງນະ ໃຫ້ເຫັນຊື່ໆເດ້ ບໍ່ໄດ້ໃຫ້ໄປຍຶດວ່າຈິງວ່າຈັງເດ້. ຢ່າໃຫ້ສິ່ງທັງຫຼາຍເຫຼົ່ານັ້ນບ່ຽງເບນຄວາມສົນໃຈ ມັນຊິອອກຈາກຄວາມຕັ້ງໝັ້ນ ອອກຈາກສະມາທິ. ເບິ່ງໄປເລື້ອຍ ເພິ່ນສະແດງໄປເລື້ອຍ ແມ້ຄຳພູດທີ່ພະອົງສະແດງກໍໄມ່ທ່ຽງ ເກີດດັບ. ນີ້ ໃຫ້ລົງໝ່ອງນີ້ເດ້. ບາງທີເພິ່ນຫາຍໄປແລ້ວ ເພິ່ນກໍບໍ່ແຊ່ຢູ່ຈັ່ງຊັ້ນ ເກີດດັບ. ພະອົງນັ້ນມາ ພະອົງນີ້ມາ ເກີດດັບ ເກີດດັບ ເກີດດັບ. ນັ້ນແຫຼະ ຢ່າໃຫ້ບ່ຽງເບນເຂົ້າໄປອິນກັບອັນນັ້ນ ເຂົ້າໃຈບໍ່? ຢ່າປ່ອຍອາລົມເຂົ້າໄປໃຫ້ມັນສຸດ ໃຫ້ມັນເລິກ ຫຼືໃຫ້ມັນໄປອິນກັບຄຳເວົ້ານັ້ນເປັນຈິງເປັນຈັງ ຈົນເຖິງຂັ້ນວ່າມາຈົດໄວ້ ຫຼືພະຍາຍາມທ່ອງຈຳໃນຕົນເອງຊີ້. ຢຸດ ບໍ່ຕ້ອງ ໃຫ້ຮູ້ຊື່ໆ. ນັ້ນແຫຼະ ຈຶ່ງບອກວ່າຢ່າໄປໃຫ້ສິ່ງທັງຫຼາຍເຫຼົ່ານັ້ນບ່ຽງເບນຄວາມຕັ້ງໝັ້ນຂອງເຮົາໄດ້ ໃຫ້ຈິດເຮົາມັນຕັ້ງໝັ້ນ. ກໍເລີຍຕ້ອງສ້າງຖານທີ່ຕັ້ງແຫ່ງຄວາມຮູ້ສຶກເຮົາເອງ ຖານທີ່ຕັ້ງແຫ່ງຈິດ ເພື່ອທຳໃຫ້ຈິດຕັ້ງໝັ້ນ ເອີ້ນສະມາທິ ກໍວ່າໄປ. ເນັ້ນໆ ຕົວນີ້ ຢ້ານບໍ່ເຂົ້າໃຈ ໜ່ວງໆຢູ່ນີ້ໂລດ ໃຜກໍດີນະ ໜ່ວງໆຢູ່ນີ້. ຜູ້ຢູ່ຫົວກໍຢູ່ເລີຍເດີ ໜຶບໜາບ ໜຶບໜາບ. ອັນນີ້ບໍ່ໜ່ວງ ເປັນຄືເອົາມືຊາວ ເປັນເອົາມືຊາວຫົວນີ້ແຫຼະ ຊາວຫົວເຈົ້າຂອງເບິ່ງ. ແຕ່ວ່າຄົນເປັນແລ້ວບໍ່ຫາແຕ່ຊາວເບິ່ງກໍໄດ້ດອກເນາະ. ຈັ່ງຊັ້ນແຫຼະ ຜູ້ອີ່ມເອີບເບີກບານຢູ່ໃນໃຈ ກໍອີ່ມເອີບເບີກບານຢູ່ໃນນີ້ ໃນລະຫວ່າງທ່າມກາງອົກ ກໍຢູ່ຈັ່ງຊີ້ໄປເລີຍ. ນີ້ໝາຍເຖິງວ່າຜູ້ເປັນແລ້ວ ເປັນທຸຕິຍະฌານໄປແລ້ວ ສະເພາະປີຕິສຸກເອກະຄະຕາໄປແລ້ວ ມັນເຄື່ອນໄປຕາມຮ່າງກາຍຈັ່ງໃດກໍຮູ້ວ່າມັນເຄື່ອນໄປຕາມຮ່າງກາຍນັ້ນເອງນະ. ນັ້ນ ຜູ້ບໍ່ທັນໄດ້ເປັນ ຢ່າເພິ່ງຈິນຕະນາການເດ້ ເອົາແຄ່ວ່າທີ່ເປັນເທົ່າທີ່ເປັນຊະກ່ອນ. ອັນນີ້ກໍແກ້ຄວາມສົງໄສ ຄວາມຂ້ອງຄາ ຄວາມກັງວົນ ເຮັດແບບໃດ ແກ້ແບບໃດ ເປັນແບບໃດ ບອກເບິດທັງຄວາມຮູ້ສຶກນີ້ ບອກເບິດແລ້ວລະ ອັນທີ່ບອກມານີ້. ນັ້ນແຫຼະ ຖ້າຊິລົງທາງປັນຍາ ຄືວ່າມັນກໍບໍ່ຈີລັງຢັ້ງຢືນນັ້ນເອງ ປີຕິກໍບໍ່ຈີລັງຢັ້ງຢືນ ເນື້ອກະຕຸກ ຜ່າແຊກຊ້ອນ ກໍບໍ່ຕ້ອງໄປສົນຕົວໃຈ ມັນໜັງກະຕຸກເດ້ ເນື້ອໜັງເຮົາກະຕຸກ ຕຶກໆໆໆ ຂ້າງນັ້ນຂ້າງນີ້ ຈັ່ງຊັ້ນລະ. ຈັ່ງຊີ້ມັນເຄີຍເປັນບໍ່ກະຕຸກ? ບາງທີກໍ ແມ່ນບໍ່? ບາງທີກໍຂາດຶກໆ ຫຼັງກໍດຶກໆ ບາງທີກໍໜັງຫົວພີ້ເດ້ ດຶກໆ ດຶກໆ ແມ່ນບໍ່ລະ? ນັ້ນແຫຼະ ເຮົາກໍບໍ່ໄດ້ສົນໃຈ ເຮົາຊິຈັບຕົວດຽວ ຈັບຈຸດດຽວ ຈຸດອື່ນມານີ້ມັນກໍເກີດ ແລ້ວມັນກໍບໍ່ເກີດຈັ່ງຊັ້ນເດ້ລະເນາະ ແລ້ວມັນກໍເຊົາ. ນັ້ນແຫຼະ ອັນນີ້ແກ້ແນວມື້ນີ້ ເພາະຫຼາຍຜູ້ເພິ່ນຝຶກຫັດພາວະນາຂອງເພິ່ນມັນເປັນຢູ່ ບັດນີ້ເລີຍໄປຈໍ່ ເລີຍໄປໃສ່ໃຈຈຸດນັ້ນ ເລີຍອອກຈາກຄວາມຕັ້ງໝັ້ນ ໃຫ້ເອົາຈຸດດຽວ ໃຫ້ເປັນເອກະຄະຕາຈິດ. ເອກະແປວ່າໜຶ່ງ ຈິດໜຶ່ງ ຄວາມຮູ້ສຶກທີ່ເປັນໜຶ່ງ ຮູ້ສຶກຕົວທົ່ວພ້ອມທີ່ເປັນໜຶ່ງ ແຕ່ວ່າຢ່າໄປສົນໃຈອັນທີ່ມັນແຊກຂຶ້ນມາເປັນທີສອງ. ຄວາມຄິດເຮົາອອກຈາກນີ້ແລ້ວ ເລີຍອອກໄປພຸ້ນ ເລີຍເປັນສອງ ບໍ່ເອົາ ເອົາຕົວດຽວເລີຍນະ. ຖ້າຊິເບິ່ງແຊກທາງປັນຍາເຂົ້າໄປເລີຍບັດນີ້ ເຫັນຄວາມເກີດດັບ ເຫັນອະນິດຈັງ ເຫັນອະນັດຕານັ້ນເອງ ບໍ່ມີຫຍັງຈີລັງຢັ້ງຢືນນະ. ເວລາມັນຊັອດ ມັນຊັອດນີ້ເປັນບໍ່? ຈັກຊິມຶງເປັນບໍ່? ບາງທີເຮົາເອົາຜ້າຄຸມຫົວນີ້ເນາະ ຂີດໄປເລີຍນີ້ ແຕກຈາກໆເລີຍນີ້ ຂີດຜ້າຫົ່ມເຮົານັ້ນນະ ເຮົາຜ້າຄຸມຫົວນີ້ ຂີດໄປກໍແຕກຈາກໆເລີຍ ແມ່ນບໍ່ລະ? ຫຼືຜ້າເຮົາມາຫົ່ມ ຜ້າຫົ່ມຖືກຮ່າງກາຍເຮົານັ້ນ ແຕກຈາດໄປເລີຍກໍມີ. ອັນຈາດນີ້ກໍບໍ່ແມ່ນ ບໍ່ໄດ້ສ່ຳອັນເຂົາຕັດເຫຼັກເດ້ ແລ້ວກໍບໍ່ແມ່ນສ່ຳເຂົາເຊື່ອມດອກ ກໍພໍແປະຫັ້ນລະໄປ ມັນເປັນພາກໄປໂລດ ແມ່ນບໍ່ລະ? ບາງທີເຮົາໄປຈັບເຫຼັກ ບາງທີເຄາະແຕກໂລດກໍມີ ແຕ່ວ່າມັນກໍບໍ່ແຕກຈັ່ງຊັ້ນເດ້ລະ ມັນເປັນຊົ່ວຂະນະ ຈະຈັບເຂົ້າມາໃສ່ ຈັກບໍ່ລະ? ມັນກໍແຄ່ຄວາມເກີດຄວາມດັບ ສິ່ງໃດເກີດສິ່ງນັ້ນດັບ ບໍ່ຈີລັງຢັ້ງຢືນ ນີ້ ຕົວມັນແກ້ຍາກແດ່ກໍຄືໂຕນິມິດຕ່າງໆເດີ ໂຕພວກນີ້ແກ້ຍາກ ເພາະວ່າຄົນມັນບໍ່ເຄີຍເຫັນເນາະ ແຕ່ເຫັນດູເຂົ້າດູເຂົ້າ ເອົາເຮົາເຫັນກັນພາຍນອກນີ້ມາແກ້ພາຍໃນກໍໄດ້ ເຂົ້າໃຈບໍ່ລະ? ເອົາແຄ່ເຮົາເຫັນພາຍນອກກັນ ຜູ້ນັ້ນຍ່າງໄປແລ້ວກໍຫາຍໄປແລ້ວ ເຂົາໄປຫຍັງກໍຊ່າງເຂົາຕົວະ ເໝືອນກັນກັບເທວະດາລອຍມາແລ້ວມັນກໍໜີໄປແລ້ວ ກໍເໝືອນກັນ ເໝືອນກັບລົດແລ່ນຜ່ານຕາເຮົານີ້ແຫຼະເນາະ ສ່ຳນັ້ນແຫຼະ ມັນບໍ່ແຊ່ຢູ່ຈັ່ງຊັ້ນເລີຍ ອີ່ຫຍັງເລີຍ ແລ້ວກໍມັນກໍບໍ່ຈິງພ້ອມນະ ເຫັນຈິງໆນັ້ນແຫຼະ ແຕ່ວ່າມັນບໍ່ໄດ້ເປັນຂອງຈິງເລື່ອງຈິງດອກ ແລ້ວມັນກໍບໍ່ອາດສາມາດຈັບອອກມາໃຫ້ຜູ້ໃດເບິ່ງໄດ້ ມັນເປັນແຕ່ເຮົາຜູ້ດຽວ ເຫັນແຕ່ເຮົາຜູ້ດຽວ ອັນນີ້ແຫຼະທີ່ວ່າແກ້ຍາກ ເພາະບາງຄົນມັນເຊື່ອແບບ ຖ້າຜູ້ອື່ນບໍ່ເຫັນຄືເຈົ້າຂອງ ກໍວ່າເຂົາບໍ່ເກັ່ງ ກໍວ່າສາລະພັດທີ່ຊິວ່າ ແລ້ວກໍຖຽງກັນເນາະ. ນິມິດຕ່າງໆ ເປັນເລື່ອງເປັນລາວໄປເລີຍເດ້ ແກ້ຍາກ ແກ້ຍາກເດີ. ຖ້າເຂົ້າໃຈດີແລ້ວກໍບໍ່ຍາກ ພຽງແຕ່ວ່າໄມ່ຄວນນຳເຂົ້າມາຄິດເຖິງໃໝ່ ເຂົ້າໃຈບໍ່ລະ? ບໍ່ຄວນນຳເຂົ້າມາຄິດຕຶກຕອງວ່າຈິງຫຼືບໍ່ຈິງເດ້ ເລື່ອງລາວນັ້ນ ພາບນັ້ນມັນກໍຫາຍໄປແລ້ວ ມັນກໍຈົບແລ້ວເດ້ລະ. ເພາະວ່າຫຍັງ? ຖ້າເຂົ້າໃຈຄຳວ່າເລື່ອງລາວນັ້ນຫາຍແລ້ວ ມັນກໍແຄ່ເກີດກັບດັບ ແລ້ວກັບມາຢູ່ກັບລົມນັ້ນເດ້ ແຄ່ນີ້. ກັບມາຢູ່ລົມນັ້ນກໍເປັນປັດຈຸບັນຫັ້ນຕົວະ ເປັນສະຕິລະລຶກຮູ້ສຶກໂຕໃນປັດຈຸບັນຂະນະຫັ້ນຕົວະ. ອັນນັ້ນບໍ່ໄດ້ຮູ້ສຶກໂຕໃນປັດຈຸບັນເດ້ ມັນຍັງໄປນຶກຕຶກຕອງໃຄ່ຄວນຢູ່ ໂອ້ຍ ຊິນຳໄປແກ້ໄຂອັນນັ້ນ ຊິນຳໄປປັບປຸງອັນນີ້ ບໍ່ມີ ນີ້ແຫຼະ ເອີ້ນວ່າອອກຈາກຄວາມຕັ້ງໝັ້ນ ຫວັ່ນໄຫວ. ແຕ່ວ່າຈິດທີ່ຖືກໂລກະທຳກະທົບແລ້ວນີ້ຫວັ່ນໄຫວ ພວກນີ້ຈັກບໍ່? ພວກໄມ່ຫວັ່ນໄຫວກໍຢ່າງໜຶ່ງເດ້ ມັນກໍແຄ່ຮູ້ຊື່ໆ ຮູ້ໄປນະ. ບາງທີມັນເໝືອນກັນກັບທີ່ເພິ່ນວ່າຈິດຕົກຜະວັງ ຄືເຮົາຕົກຈາກທີ່ສູງກໍເປັນເດ້ ວ່າຈິດຕົກຜະວັງ ອັນພາສາມັນ ເຮົານັ່ງດີໆ ຄ້າຍໆກັບວ່າເຈົ້າຂອງງວກງຶກລົງຈັ່ງຊີ້ ທັງແທ້ມັນບໍ່ແມ່ນນະ ຈັກບໍ່ລະ? ຄືຈັ່ງພວກນັ່ງຫຼັບຕາ ຫຼືບໍ່ຫຼັບກໍຊ່າງເດ້ ບາດຊິເປັນ ກໍເປັນຫຼັບລົງກ່ອນຄືກັນ ຫຼັບລົງ ວຸບລົງບາດດຽວ ສະດຸ້ງຂຶ້ນມາ ໄປຄິດຫາອາການ ໄປຄິດຫາວ່າມັນຄືຫຍັງ ນີ້ຜິດເດີ. ວຸບຕຶບຂຶ້ນມາ ເຂົ້າລົມຫາຍໃຈປັບໂລດ ນີ້ວິທີແກ້ມັນເດີ. ບໍ່ແມ່ນໄປຄຸມໃຄ່ຄວນ ນັ້ນແຫຼະ ເຈົ້າໄປແຊ່ຫຍັງຢູ່ໃນອະດີດ ເມື່ອກີ້ນີ້ ອະດີດ ນາທີເມື່ອກີ້ນີ້ແຫຼະ ແລ້ວໄປແຊ່ ແລ້ວໄປຫາເຫດຜົນຄືຫຍັງນັ້ນນີ້ ຄືເປັນມືດໆ ຄືເປັນດຳໆ ຄືເປັນວຸບໆ ນັ້ນແຫຼະ. ຕ້ອງຕັດຄວາມຄິດເຫັນໃນການຫາເຫດຫາຜົນ ຈັກບໍ່? ບໍ່ຕ້ອງໄປຮູ້ຊື່ມັນ ບໍ່ຕ້ອງໄປສົນໃຈກັບຮ້າຍຫຼືດີນະ ກັບເຂົ້າມາລົມຫາຍໃຈເປັນປັດຈຸບັນທັນທີ ເຂົ້າໃຈບໍ່ລະ? ນັ້ນແຫຼະ ເປັນຈັ່ງຊີ້ ອັນໂຕນີ້ກໍເລີຍ ຜູ້ເຂົາເຈົ້າແກ້ກໍແກ້ຢູ່ດອກ ພະວັງຄະຈະລະນະ ພະວັງຄະຈິດ ພະວັງຄຸປັດເສດ ຫຍັງເພິ່ນກໍວ່າໄປ ພະວັງຫຍັງກໍຊ່າງ ຢ່າໄປສົນໃຈ ກັບເຂົ້າມາລົມຫາຍໃຈເປັນປັດຈຸບັນນະຂະນະໂລດ ເຂົ້າໃຈບໍ່ລະ? ບາດນີ້ພວກສົງໄສຫຼາຍ ພະວັງຄະຈະລະນະຄືຢ່າງໃດ? ພະວັງຄະຈິດຄືຢ່າງໃດ? ຄຸປັດເສດຄືຢ່າງໃດ? ຄືປະສາດ ເຂົ້າໃຈບໍ່ລະ? ຄືພວກໂລກປະສາດ ນີ້ ເຈົ້າຊິໄປຫາເຫດຜົນຫຍັງກັບມັນ? ຮູ້ແລ້ວ ເຈົ້າບໍ່ ກໍດັບທຸກບໍ່ໄດ້ເດ້ລະ. ຮູ້ແລ້ວກໍຍັງເຈົ້າຢາກຮູ້ຕໍ່ໄປອີກ ແມ່ນບໍ່? ນັ້ນຄືກົນລວງ ຈັກບໍ່ລະ? ກົນລວງຂອງຄວາມຄິດປຸງແຕ່ງທັງຫຼາຍເດ້ນີ້ ຫຍັງກໍຊ່າງມັນ ກັບເຂົ້າມາຮູ້ລົມຫາຍໃຈເຂົ້າອອກໂລດ. ນີ້ວິທີແກ້ ບໍ່ຕ້ອງໄປແກ້ຢ່າງອື່ນ. ຄວນຕ້ອງທຳຢ່າງໃດ? ຄວນຕ້ອງເຂົ້າລົມຫາຍໃຈແຄ່ນັ້ນເອງ. ລົມຫາຍໃຈປຶບ ອຸນາໂລມປຶບ ກໍວ່າໄປ ແລ້ວໄປ. ແຄ່ມີສະຕິຮູ້ສຶກໂຕໜຶ່ງ ບໍ່ຕ້ອງໄປນັ້ນກັບມັນ. ແລະເລື່ອງລາວໃນພາບອະດີດຕະຊົງຕະຊາດ ມັນກໍຊ່າງມັນດອກ. ກໍມັນເປັນບ້ານຳອະດີດຕະຊາດ ແລ້ວມັນພາກັນວຽນວ່າຍຕາຍເກີດຢູ່ນີ້ເນາະ. ມັນບໍ່ຮູ້ຈັກປັດຈຸບັນ. ເວລາເຮົານຶກເຖິງອະດີດ ອະນາຄົດເກີດພ້ອມເດ້ ຊິບອກໃຫ້ເດີ ຢູ່ນຳກັນທັນທີເດ້. ປັດຈຸບັນນະຂະນະບໍ່ຮູ້ ມີແຕ່ປ່ອຍໃຈລອຍ ເມີລອຍ ຫຼືເລື່ອງລາວກັບບຸກຄົນທີ່ເຮົາຮັກ ເຮົາຊິປ່ອຍໃຈລອຍເມີລອຍ ຖ້າໄດ້ເລີກກັນຈັ່ງຊີ້ ຖ້າຜູ້ຍັງຮັກເຂົາຢູ່ນັ້ນເນາະ ກູເຮັດຫຍັງຜິດເດ້ເນາະ ນັ້ນລະເອີ້ນວ່າເມີລອຍ ເພີນ ເພີນໄປ ເມີລອຍໄປ ບໍ່ມີສະຕິ ບໍ່ມີຄວາມຮູ້ສຶກໃນກາຍ ເອີ້ນວ່າບໍ່ມີວິນຍານກໍໄດ້ ຄົນພວກນີ້ ບໍ່ຮູ້ສຶກໂຕເຈົ້າຂອງເລີຍວ່າເຈົ້າຂອງມີວິນຍານ ບໍ່ຮູ້ ປ່ອຍລຶກໄປກັບອະດີດ ຖ້າຕາຍຕອນນັ້ນ ອະນາຄົດຄືຫຍັງເອົາ ຖ້າບໍ່ໄປນະລົກໂລດນັ້ນ ອັນນັ້ນແລ້ວ ພວກເມີ ພວກລອຍໄປ ເພີນໄປ ຄົນເຮົາຄິດເຖິງອະດີດເບິດນັ້ນແຫຼະ ຄິດເຖິງອະນາຄົດບໍ່ໄດ້ດອກ ເພາະວ່າມັນບໍ່ທັນໄດ້ເກີດ ແມ່ນບໍ່? ຄິດເຖິງອະດີດ ແລ້ວຢາກໃຫ້ມັນເປັນແບບນີ້ ເອີ້ນອະນາຄົດນັ້ນນະ ໃນຂະນະທີ່ໂດດຢູ່ສອງຢ່າງນີ້ ອະດີດ ອະນາຄົດ ອະນາຄົດ ອະດີດ ກໍເອົາອະດີດໄປເປັນອະນາຄົດ ປຸງແຕ່ງຢາກໃຫ້ມັນເປັນໄປ ນັ້ນແຫຼະ ມັນຢູ່ຊ່ອນີ້ ແຕ່ວ່າບໍ່ຮູ້ປັດຈຸບັນນີ້ ຕ້ອງແກ້ໃຫ້ທຸກຄົນ ຢາກໃຫ້ເຂົ້າໃຈຄຳວ່າປັດຈຸບັນ ປັດຈຸບັນນະ ນິມິດຕ່າງໆສາລະພັດ ຄືຈັ່ງເຄີຍເວົ້າມາເລື້ອຍໆຢູ່ດອກ ບໍ່ແມ່ນວ່າເຮົາຫຼັບຕາເຫັນເດ້ ອັນທີ່ວ່າງູໃຫຍ່ລົງມາຈາກຖ້ຳ ຝາຜະໜັງຖ້ຳ ມັນເປັນໄປໄດ້ຈັ່ງໃດ ໂຕມັນຈຶ່ງເໜັບຢູ່ໃນໜາດ ໃນໜັງ ໃນຜະໜັງຖ້ຳ ແຕ່ວ່າເຄິ່ງໂຕມັນວືດລົງມາ ມາອ້າປາກໃສ່ເຮົາ ຫາໆ ນ້ຳລາຍຟົ້ງໃສ່ນຳໜ້ານີ້ກໍຟົ້ງຕົວະ ນັ້ນເປັນແຄ່ຄວາມຮູ້ສຶກ ມັນບໍ່ຈິງດອກ ແຕ່ເຮົາບໍ່ຄິດ ຫຼຽວເບິ່ງຢູ່ ຫຼຽວເບິ່ງແບບບໍ່ຄິດ ກະຮາໆ ຂ້າງນັ້ນຂ້າງນີ້ ປາກແດງ ນ້ຳລາຍເຫຍໂຍດໆ ຈັ່ງຊີ້ກະຮາໆ ເຮົາບໍ່ໄດ້ສົນໃຈ ບໍ່ນຳເຂົ້າມາຄິດ ບຶບ ຂຶ້ນໄປ ແນ່ ກໍເປັນຝາຜະໜັງຖ້ຳເໝືອນເດີມ ກໍພຸ້ນອອກມາຕັ້ງໜ້າເດ້ບາດນີ້ ສ່ຳຂາບາດນີ້ ນ້ອຍກວ່າເກົ່າ ເອົາມາ ເຮົາກໍມາກ້ຽວພຸ້ນກ້ຽວພີ້ ກອດໄປກອດມາ ຖູໄປນຳໜ້ານຳຕາເຮົານີ້ແຫຼະ ເຮົາກໍບໍ່ໄດ້ສົນໃຈ ກໍຫາຍໄປ ບາດນີ້ຕົວນ້ອຍໆ ຄືງູອີ່ຫຼີເດ້ບາດນີ້ ແມ່ມັນຂອງຈິງຫຼືບໍ່ຂອງຈິງກໍບໍ່ຄິດ ຮູ້ຈັກບໍ່ລະ? ສ່ຳໂປຣຕີນ ສ່ຳດຳມີດດຳພ້ານີ້ແໝ ນີ້ ຈາກໃຫຍ່ແລ້ວມາກາງ ແລ້ວມານ້ອຍລົງ ແມ່ນບໍ່ນີ້? ມາຮອດມັນຍົກຄໍພະໂບໃສ່ກັນເລື້ອຍເຂົ້າມາໃກ້ເຂົ້າ ໃກ້ເຂົ້າ ໂອ້ຍ ແຕ່ວ່າມັນບໍ່ຄິດຫຍັງດອກ ແຕ່ຜູ້ບໍ່ທັນໄດ້ເປັນກໍບອກວ່າ ເກີດມາຕາຍບໍ່ແຮງແລ້ວ ຄືບໍ່ໂສໃສ່ໂລດ ຢູ່ກັບລົມຢ່າງດຽວ ເຂົ້າໃຈບໍ່ລະ? ຜູ້ບໍ່ທັນໄດ້ເປັນອາດຈະເຈີເຫດການຈັ່ງຊີ້ຈັ່ງຊີ້ກັນ ເມື່ອແຕ່ມັນງູອີ່ຫຼີກັດຕາຍກໍໃຫ້ມັນຕາຍໂລດເນາະ ມັນບໍ່ຕາຍຕອນນີ້ ມັນກໍຕາຍມື້ອື່ນຢູ່ແໝ ແມ່ນບໍ່ຊັ້ນ? ບໍ່ຕາຍປີນີ້ກໍຕາຍປີໜ້າ ນີ້ແໝ ເຂົ້າໃຈຄຳວ່າສະຫຼະຕາຍ ເຂົ້າໃຈຄຳວ່າຍອມຮັບຄວາມຈິງຕາມຄວາມຈິງວ່າທຸກຄົນເກີດມາຕ້ອງຕາຍ ແນ່ ເບື້ອງຕົ້ນແຫ່ງໂສດາບັນທຳຕົວ ຍອມຮັບຄວາມຕາຍ ບໍ່ຕາຍມື້ນີ້ມັນກໍຕາຍມື້ອື່ນເນາະ ນີ້ແໝ ເບື້ອງຕົ້ນແຫ່ງໂສດາບັນ ຄືຍອມຮັບຄວາມຕາຍໜຶ່ງເດ້ ໃນຂະນະນັ້ນ ມັນບໍ່ໄດ້ຄິດວ່າຊິໄປຂ້າງູ ຫຼືຄິດຊິໄປລັກໄປປຸ້ນໄປຈີ້ຜູ້ໃດ ມັນກໍເປັນສິນຢູ່ໃນຂະນະນັ້ນແຫຼະ ສິນທີ່ບໍລິສຸດຢູ່ເລີຍ ຄືໃນຮູດັງເຮົານັ້ນແຫຼະ ຢູ່ໃນລົມຫາຍໃຈເຮົານີ້ແຫຼະ ຈັກບໍ່ລະ? ຕອນເຮົາຢູ່ກັບລົມຫາຍໃຈ ມັນຄິດຫຍັງຢູ່ບໍ່? ມັນບໍ່ໄດ້ຄິດເດ້ ມັນຄິດຄືມັນອອກຈາກລົມ ແມ່ນບໍ່? ຊັ້ນແລ້ວ ຖ້າມັນຕາຍຕອນ ຖ້າມັນຕາຍ ມັນຕົວດີບໍ່ໄດ້ຮອດອະລະຫັນບຸ ຂະນະນັ້ນຄືເບົາອີກແລ້ວນັ້ນ ຈັກບໍ່ລະ? ນັ້ນແຫຼະ ແຕ່ວ່າຜູ້ບໍ່ທັນໄດ້ເປັນ ບໍ່ທັນໄດ້ເຄີຍເຫັນ ອາດຈະ ຖ້າເຮົາບໍ່ໂສ ຖ້າເຮົາບໍ່ຕັດຕາຍ ຖ້າເຮົາບໍ່ຍອມຮັບຄວາມຕາຍ ມັນຂ້າມຍາກຢູ່ເດີ ເຂົ້າໃຈບໍ່ລະ? ຕ້ອງຍອມຮັບມັນ ຖ້າກູບໍ່ຕາຍມື້ນີ້ ກູກໍຕາຍມື້ອື່ນຢູ່ແໝ ປະສາຄວາມຕາຍ ຊິໄປຫາຢ້ານມັນເຮັດຫຍັງ? ແນ່ ຍິນດີແລ້ວກໍຍອມຮັບຄວາມຕາຍໂລດ ປ່ອຍມັນເລີຍ ຖ້າຊົງຊານດີບໍ່ດີ ງູກັດບໍ່ເຂົ້າຕົວະເນາະ ຖ້າເປັນງູອີ່ຫຼີກໍດີ ແທັກຊີມັນຕ້ອງແລ່ນຫາຄ້ອນໃສ່ມັນເລີຍແມ່ນບໍ່? ຕາສິນນີ້ຕາຍຕັ້ງແຕ່ງູໃຫຍ່ລົງມາພຸ້ນລະ ຕາສິນ ຈັ່ງຊັ້ນແຫຼະ ຢ້ານເດ້ຊັ້ນ ຄົນຢ້ານເດ້ ຢ້ານກໍຕາຍຄືເກົ່າຫັ້ນແຫຼະ ຈັກຊິຢ້ານເຮັດຫຍັງ? ນີ້ກໍເຫດການໜຶ່ງ ປ່ອຍເລີຍ ມັນກໍເຂົ້າມາຄືຊິກັດນີ້ເດ້ລະ ກໍບໍ່ໄດ້ກັດ ກໍທຳມະດາຢູ່ ບໍ່ມີຫຍັງ ແລ້ວມັນກໍໄປຂອງມັນເອງ ກໍລອຍໜີອອກໜ້າຖ້ຳ ບໍ່ໄດ້ຫາຍແວັບເດ້. ລອຍອອກໄປ ເໝືອນໂຕໃຫຍ່ສ່ຳເສົານີ້ເນາະ ກໍຣຶບຂຶ້ນຜະໜັງຖ້ຳເໝືອນເດີມ. ບາດໂຕສ່ຳຂາມັນກໍລອຍໜີໄປຄືເກົ່າ. ໂຕສ່ຳດ້າມມີດດ້າມພ້ານີ້ ມັນມາກ່ຽວເຮັດປຸ້ນເຮັດປີ້ໃສ່ແລ້ວ ມັນກໍອອກໜີໄປໜ້າຖ້ຳຄືເກົ່າຢູ່ເດ້. ຈັ່ງຊັ້ນແຫຼະ ກໍທຳມະດາແນວໝູ່ນີ້ ນັ້ນແຫຼະ. ແຕ່ອາການປີຕິຕ່າງໆທີ່ເກີດຂຶ້ນກັບກາຍ ຫຼາຍໆຄົນກໍຍັງສົງໄສຖິ້ມບໍ່ໄດ້ຢູ່ ທັງໆທີ່ເຮົາເນັ້ນເວີຍ ຢາກວ່າແທບທຸກວັນທີ່ແກ້ອັນຄວາມສົງໄສເຫຼົ່ານີ້ ຈັກບໍ່ ເກືອບທຸກມື້ເດ້ ທີ່ແກ້ເລື່ອງນີ້ ກໍຍັງມີຄຳຖາມມາທຸກມື້ຢູ່. ສູກໍຍ້ອນຟັງອັນນັ້ນເປັນຫຍັງເນາະ. ກູກໍຢາກເວົ້າຢ່າງອື່ນຢູ່ເດ້ສູ ກູໃຫ້ແຕ່ກູເວົ້າອັນເກົ່າຫຼາຍເວີຍ. ກູກໍຄ້ານເວົ້າເດ້ອັນນັ້ນເກົ່າ ກູກໍຢາກເວົ້າອັນໃໝ່ຢູ່. ແຫຼະ ບາງທີເປັນຄືເອົາມືແຊ່ນ້ຳແຂງມາຈັບໄຫຼ່ເຮົາ ຈັບແອວກໍຕາມ ຈັບຂາກໍຕາມ ຢ່າສົນໃຈນຶກຄິດ ຢູ່ກັບລົມ ຢູ່ກັບອັນນີ້ຢ່າງດຽວ. ບາງທີມັນກໍບໍ່ແມ່ນວ່າຢູ່ກັບລົມຢ່າງດຽວ ລົມບໍ່ມີ ຄືເຮົາບໍ່ໄດ້ຄິດເຖິງລົມ ແຕ່ວ່າມັນຢູ່ອຸນາໂລມເລີຍ ຫຼືຢູ່ກັບຄວາມນິ້ມນວນກາງຫົວເລີຍຈັ່ງຊີ້. ແມ່ນຊິເຢັນຈ້ວຍເຂົ້າມານີ້ກໍຊ່າງ ຄືເອົາມືແຊ່ນ້ຳແຂງນີ້ຈັບນີ້ ເອົາມາແຕະ ເອົາມາເປິ ຈັ່ງຊີ້ແໝ ວື້ ເຢັນຂາ ເຢັນແຜ່ນຫຼັງກໍແລ້ວແຕ່. ເໝືອນກັບມືຈັບໄຫຼ່ເຮົາຈັ່ງຊີ້ກໍຊ່າງ ຢູ່ກັບອຸນາໂລມເລີຍ ບໍ່ຄິດຫຍັງ. ນີ້ເປັນຊານສອງຢູ່ແລ້ວ ຢາກວ່ານະ. ນັ້ນແຫຼະ ມັນຕ່າງໆນານາສາລະພັດທີ່ເກີດຂຶ້ນນະ ພຽງແຕ່ເຮົາລະງັບດັບຄວາມຄິດເອົາໄດ້ ມັນກໍບໍ່ຫວັ່ນໄຫວເອງ. ທຳໃຫ້ບ່ອຍມາກ ມັນເກີດຄວາມຊິນ ມັນກໍຕັ້ງໝັ້ນຂອງມັນ ຕັ້ງໝັ້ນຂອງມັນ ຈົນເຖິງຂັ້ນປັນຍາກໍເກີດຂຶ້ນມາແຊກຊ້ອນຂຶ້ນມາເອງດອກ. ມັນເກີດຂຶ້ນມາໃນເຈົ້າຂອງເອງ ເປັນຕອບເປັນຖາມ ເປັນຖາມເປັນຕອບຂອງຕົວເອງ. ແຕ່ວ່າເຮົາບໍ່ໄດ້ຕອບ ເຮົາບໍ່ໄດ້ຖາມ ແຕ່ວ່າເຮົາຮູ້ມັນຊື່ໆ. ຜູ້ໃດເຄີຍເປັນແນວນີ້ນະ ກໍຊິຟັງແລ້ວເອົາໄປດັດແປງນຳຕົນເອງນັ້ນແຫຼະ. ຜູ້ໃດເຄີຍເປັນແນວນີ້ ຕັ້ງແຕ່ເລື່ອງຂອງຢື້ຂຶ້ນນີ້ກໍຕົກໃຈແລ້ວຄົນ ແມ່ນບໍ່ລະ? ໂຕເຮົານີ້ນະ ໂຕເຮົານີ້ວືດຂຶ້ນ ທັງເທື່ອຢ້ານທັນໄປຕຳຫຼັງຄາສັງກະສີກໍມີເດ້. ອັນຖ້າເຮົານັ່ງຢູ່ໃນກຸດເນາະ ໃນກຸດ ຫຼືໃນຖຽງນາ ແມ່ນໃນຮົ່ມໄມ້ກໍຢ້ານມັນໄປຕຳງ່າໄມ້ກໍມີເດ້. ອອກຊ້ຳ ຢຸດປັບໂລດເດ້. ຄວາມຄິດພາແຊກນິດໜ້ອຍເທົ່ານັ້ນ ປັບໂລດ. ບັດນີ້ຈັກເປັນອີກ ບໍ່ເປັນ. ນັ້ນແຫຼະ ອັນທີ່ເປັນປະເພດວ່າເໝືອນກັບເຮົາໄປໝູນໄປຕີລັງກາ ບາງທີກາງອາກາດ ບາງທີເປັນເຫັນເຈົ້າຂອງໄປຫາຍໃຈໃນນ້ຳກໍໄດ້ ຈັ່ງຊີ້ແໝ. ຢ່າໄປຄິດແຊກຊ້ອນນຳມັນເດີ ປ່ອຍເບິ່ງມັນໄປໂລດ. ອັນນິມິດນີ້ ມັນຢາກດຶງໄປເລັວຢູ່. ອັນນິມິດຕ່າງໆທີ່ເຫັນເປັນເລື່ອງເປັນລາວ ຫຼືເປັນຕົວເອງສະແດງລົງໄປໃນນ້ຳມັນ ໄປຕາມ ຫຼືເຫາະ ຈັ່ງຊີ້ນະ. ພວກເດີນຈົງກົມກໍເປັນເດີ ບໍ່ແມ່ນແຕ່ວ່າເປັນແຕ່ນັ່ງເດ້. ເຮົານັ່ງນີ້ເຮົາບໍ່ໄດ້ ຖ້າຕະກີ້ຫຼັບຕາ ໂອ້ຍ ມາກມາຍມະຫາສານ. ອັນຫຼັບຕານີ້ ຈັ່ງວ່າບໍ່ຄ່ອຍເອົາອັນໂຕຫຼັບຕາມາຄ່ອຍເວົ້າປານໃດ ເພາະວ່າມັນເຍອະມາກ. ຢາກເອົາສະເພາະໂຕມັນມືນຕາໂລດ ມັນຕ້ອງມີສະຕິພ້ອມ. ຂະໜາດນັ້ນມັນຍັງເຜີໄປຢູ່ເດ້ນັ້ນນະ. ມັນຍັງເຜີ ບໍ່ມີຄວາມຮູ້ສຶກໂຕ ມັນກໍຍັງໄປຢູ່. ບໍ່ມີຄວາມຮູ້ສຶກໂຕ ໄປຕາມເລື່ອງຕາມລາວ ບໍ່ຕ່າງຈາກຫຼັບຕາ ກໍຍັງເຜີໄປ. ຕັ້ງແຕ່ມື້ນັ້ນມາກໍບໍ່ເຜີດອກ ຕັ້ງແຕ່ຖືກແສ້ຫຼວງປູ່ໝັ້ນມາ ບໍ່ເຜີເລີຍບາດນີ້. ເຜີຈັ່ງໃດມັນຊິແສບຂຶ້ນມາໂລດ. ຈິງຫຼືບໍ່ຈິງກໍຊ່າງ ແຕ່ວ່າເຮົາມັນແບບນີ້ຫັ້ນນະ ຄືພະຍາຍາມບໍ່ອອກຈາກຄວາມຮູ້ສຶກໂຕໃນກາຍແຄ່ນີ້ ຢູ່ແຄ່ນີ້ແຫຼະ. ເຮັດໄປເຮັດມາຈິງໆແລ້ວກໍມັນບໍ່ໄດ້ເຮັດຫຍັງດອກ. ແຕ່ພວກເຮົານະເອົາຕາມຄວາມຮູ້ສຶກໂຕສາກ່ອນ ຈົນວ່າມັນປ່ອຍເອົາເອງ ຈົນວ່າມັນວາງເອົາເອງ ຈົນວ່າມັນເອົາເອງນັ້ນແຫຼະ. ຈົນວ່າເຮົາບໍ່ໄດ້ເຮັດຫຍັງອີກ ແຕ່ວ່າເຮົາມີແຕ່ຮູ້ກັບຮູ້ນະ ຮູ້ຊື່ໆເດ້ ບໍ່ແມ່ນຮູ້ໂດຍຫຍັງລະ. ແຕ່ກີ້ມັນຫຼົງ ເພາະວ່າມັນບໍ່ຮູ້ສຶກໂຕ ເລີຍເອີ້ນຫຼົງໄປຊະ ຫຼົງຮູ້ກໍວ່າ ຫຼົງວ່າເຈົ້າຂອງຮູ້ ຈັກວ່າ ບໍ່ໄດ້ວ່າບໍ່ໄດ້ຮູ້ວ່າເຈົ້າຂອງຫຼົງ ອັນດຽວກັນນັ້ນແຫຼະ ຫຼົງວ່າເຈົ້າຂອງຮູ້ ເລີຍບໍ່ຮູ້ວ່າເຈົ້າຂອງຫຼົງ ອັນດຽວກັນເດີ. ອັນນີ້ເຫັນຫຍັງກໍຊ່າງ ມັນຊິບໍ່ນຳເຂົ້າມາຄິດ ນີ້ ເຫັນກໍຕາມ ໄດ້ຍິນກໍຕາມ ໄດ້ກິ່ນກໍຕາມ ເປັນທຳມະດາເດີ ຄົນທີ່ເຫັນໃໝ່ໆ ເປັນໃໝ່ໆ ກໍອາດຈະນຳມາຄິດຫາ ຫາຮ້າຍ ຫາດີ ຫາຖືກ ຫາຜິດຢູ່. ຖ້າເປັນດູເຂົ້າ ດູເຂົ້າ ຖ້າມາກໆ ບ່ອຍໆ ແລ້ວມັນກໍຊິຄາຍອອກມັນເອງດອກ ຄືເຮົາຄິດອັນໃດອັນໜຶ່ງນັ້ນແຫຼະ ຄືເຮົາໄດ້ຂອງຫຼິ້ນໃໝ່ນັ້ນແຫຼະ ກໍຄືຍັງສະອື່ນສະອອນຢູ່ ບັດຫຼິ້ນໄປຫຼິ້ນມາ ຄວາມເຄີຍຊິນອັນນັ້ນກໍຖິ້ມເອົາເອງເດ້. ຊິວ່າເບື່ອບໍ່ເບື່ອກໍຈັ່ງຊັ້ນແຫຼະເນາະ ມັນຊິຖິ້ມເອົາເອງດອກ. ນັ້ນແຫຼະ ອັນໃດກໍສູ່ປະສົບການ ຄົນຜູ້ນັ້ນເປັນບໍ່ໄດ້ດອກ ເປັນໃໝ່ມັນກໍຕື່ນເຕັ້ນຢູ່ແລ້ວ ມັນກໍຢາກເວົ້າໃຫ້ໝູ່ຟັງຢູ່ແລ້ວເນາະ ມັນຈະມີຈັ່ງຊັ້ນຈັ່ງຊີ້ຢູ່ນັ້ນແລ້ວ ຢາກໄປທາງວິເສດຢູ່ເດ້. ນັ້ນແຫຼະ ຫຼົງຮູ້ ຫຼົງຄວາມຮູ້ ຮູ້ຈິງກັບຮູ້ຈຳ ຖ້າຮູ້ຈິງແລ້ວຖິ້ມ ຮູ້ຈິງບໍ່ຖິ້ມ ກໍຢ່າງໜຶ່ງເດ້ ຮູ້ເໝືອນກັນ ແຕ່ຄົນໜຶ່ງປ່ອຍ ຄົນໜຶ່ງໄມ່ປ່ອຍ ຈັກວ່າໃດ. ພວກບໍ່ປ່ອຍນີ້ຄືເອົາມາຢືນຢັນ ເອົາມາຕັດສິນ ອາລົມກໍຄ່ອຍເຫຼື້ອມເຂົ້າມາ ຈັກວ່ານີ້ ອາລົມ ເລີຍວ່າເອີ້ນວ່າຫຼົງຮູ້ ຮຽກວ່າ ຫຼືຮູ້ຫຼົງ ຫຼົງວ່າຕົວເອງຮູ້ ແຕ່ວ່າມັນບໍ່ຖິ້ມ. ທີ່ຈິງເຫັນເໝືອນກັນ ຜູ້ໜຶ່ງຖິ້ມ ຜູ້ໜຶ່ງບໍ່ຖິ້ມ. ຜູ້ບໍ່ຖິ້ມນີ້ຊິ ເວລາໄປເວົ້າໃຫ້ໝູ່ຟັງ ຊິມີຄວາມບໍ່ພໍໃຈພາຍໃນເດ້ ເວລາເຂົາບໍ່ຍອມຮັບ ເຂົ້າໃຈບໍ່? ຜູ້ຖິ້ມແລ້ວນີ້ ເຂົາບໍ່ໄດ້ສົນໃຈ ເວລາມີການສະແດງ ຫຼືວ່າມີຄົນຂັດແຍ້ງຂັດง้າງ ຫຼືຖົກຖຽງ ເຂົາເຈົ້າຊິທຳມະດາເດ້ ເຂົາເຈົ້າຊິບໍ່ມີອາລົມແຊກຊ້ອນເດ້. ແຕ່ວ່າຜູ້ຮູ້ເໝືອນກັນ ເຫັນເໝືອນກັນ ຜູ້ນີ້ຢືນຢັນຕັດສິນຢູ່ນີ້ ຊິມີອາລົມແຊກຊ້ອນ ມີຄວາມພໍໃຈ ແລະ ບໍ່ພໍໃຈ. ຖ້າມີຜູ້ເຫັນຄ້ອຍຕາມໄປເລື້ອຍ ຊິພໍໃຈ ຖ້າມີຜູ້ບໍ່ເຫັນຕາມ ຊິບໍ່ພໍໃຈ. ນີ້ ຈຶ່ງບອກວ່າເອົາຄວາມຮູ້ສຶກເດີ ມາເປັນເຄື່ອງຮັບປະກັນຕົວເອງນະ. ລັກສະນະນີ້ ຫຼາຍອັນຫຼາຍຢ່າງຢູ່ດອກ ປະເພດນິມິດເດີ ນິມິດ ບໍ່ຕ່າງຈາກຝັນ ເວົ້າດູໆ ອັນນີ້ ຢ່າໄປຈິງ ຢ່າໄປຈັງກັບມັນເດີ ແຄ່ນັ້ນແຫຼະ. ຖ້າມັນນຳມາໃຊ້ອຸປະໂລກ ເພິ່ນມາໃຊ້ເປັນປະໂຫຍດ ແກ້ຄາຍຄວາມສົງໄສຂ້ອງໃຈຜູ້ໃດຜູ້ໜຶ່ງ ແລ້ວກໍແກ້ໄປ ແລ້ວກໍແລ້ວໄປ. ແຕ່ວ່າບໍ່ໃຫ້ວ່າຈິງ ແກ້ສົງໄສໄປກໍແລ້ວໄປ. ເພາະທຸກຢ່າງເຮົາຕ້ອງຖິ້ມຢູ່ແລ້ວ ບໍ່ວ່ານອກ ບໍ່ວ່າໃນ. ສົມບັດພາຍນອກເຮົາກໍຕ້ອງຖິ້ມຢູ່ແລ້ວ ແຕ່ສິ່ງທີ່ເຫັນພາຍໃນກໍຕ້ອງເໝືອນກັນ. ຖ້າເຮົາມີສິ່ງໃດ ເຮົາຊິເປັນທຸກກັບສິ່ງນັ້ນ ເຮົາຊິມີທີ່ຕັ້ງແຫ່ງຈິດຕົງກັບຕົວທີ່ເຮົາມີ ທີ່ເຮົາເຂົ້າໃຈວ່າມີ ວ່າເປັນເອງ. ນັ້ນແຫຼະ ຄືເລີຍວ່າຈິດມັນຊິມີທີ່ຕັ້ງ. ຖ້າມັນມີທີ່ຕັ້ງແລ້ວ ມັນກໍມີຈິນຕະນາການ ປຸງແຕ່ງນຶກຄິດ ແລ້ວກໍມັນກໍມີອາລົມ ມັນກໍມີພົບເທົ່ານັ້ນ. ແຕ່ນີ້ເຮົາບໍ່ໄດ້ໄປຕັ້ງໄວ້ກັບສິ່ງໃດເລີຍ ກໍຮູ້ຄືກັນນັ້ນແຫຼະ. ແຕ່ເຮົາບໍ່ໄປຢືນຢັນຕັດສິນວ່າມັນມີຈິງຫຼືບໍ່ຈິງ ແຕ່ວ່າກໍເວົ້າ ແຕ່ວ່າກໍເອົານຳມາສະແດງເພື່ອໃຫ້ທຸກຄົນ ຄືສິ່ງທັງຫຼາຍທັງປວງມັນຕ້ອງປ່ອຍເບິດ ບໍ່ຍຶດໝັ້ນຖືໝັ້ນຫັ້ນນາ. ນັ້ນແຫຼະ ແລ້ວບາດນີ້ພວກໄປຕາມປ່າຕາມເຂົາ ເຂົາເຈົ້າມີປະສົບການມາກ ປະສົບການຫຼາຍອັນຫຼາຍຢ່າງໃນການຮູ້ການເຫັນນັ້ນແຫຼະ. ຈັກມັນຊິຈິງຫຼືບໍ່ຈິງ ແຕ່ວ່າຕ້ອງຖິ້ມໃຫ້ເບິດຄືເກົ່າເດ້. ຄວາມເຮົາໄປປະສົບເອງ ເຮົາກໍເຫັນຈິງໆນັ້ນແຫຼະ ແຕ່ວ່າເຮົາກໍບໍ່ນຳເຂົ້າມາດອກ. ພຽງແຕ່ວ່າບາງຄັ້ງກໍອຸປະໂລກຂຶ້ນມາເພື່ອຊິແກ້ ແກ້ຄວາມເຫັນຂອງມັນວ່າເຮັດຈັ່ງໃດ ວິທີໃດຊິຖິ້ມໄດ້ຊື່. ຫຼາຍໂພດດອກ. ຍ່າງອອກມາຈາກກົ້ນໄມ້ ເຮົາກໍເຫັນ, ແຕ່ງໂຕມີຊະດາກໍເຫັນ, ເໝືອນຊາວບ້ານທຳມະດາທົ່ວໄປກໍເຫັນນາ. ແຕ່ວ່າກໍເຫັນອີ່ຫຼີນັ້ນແຫຼະ ແຕ່ວ່າມັນບໍ່ຈິງ. ແຕ່ວ່ານຳເຂົ້າມາເປັນຕົວຢ່າງ ໂດຍສະເພາະພວກອັນ ພວກນຳເຂົ້າມາຈິງມາຈັງ ມັນຈະໄປທາງເອີ້ນວ່າສະຕິວິປະລາດ ເຫັນຜິດຈາກຄວາມເປັນຈິງວ່າ ຄວາມເປັນຈິງຄືສິ່ງທັງຫຼາຍທັງປວງນີ້ເກີດຂຶ້ນເປັນທຳມະດາ ຫາຍໄປເປັນທຳມະດາ. ນີ້ ບາດນີ້ມັນຢາກແຊ່ຢູ່ວ່າມັນຈິງ. ຄືບາງພວກມາຖຽງວ່າ ນະລົກຢູ່ຫຍັງ ຈັງຫວັດເລີຍວ່າຊັ້ນ. ກໍພວກເຈົ້າໄປນັ່ງເຫັນຢູ່ຫັ້ນຊື່ໆ ມັນບໍ່ໄດ້ຢູ່ຫັ້ນດອກ. ມັນຢູ່ທຸກໝ່ອງຫັ້ນແຫຼະ. ເລີຍໄປວ່ານະລົກນີ້ຢູ່ໃຕ້ຈັງຫວັດນັ້ນ ອຳເພີນີ້ ກໍວ່າໄປ. ມາດ່າເຮົາອີກ. ນະລົກກໍຢູ່ໃນໃຈສູນັ້ນແຫຼະ ແມ່ນບໍ່ຊັ້ນ? ສະຫວັນກໍຢູ່ໃນອົກ ນະລົກກໍຢູ່ໃນໃຈ ຈັກບໍ່ລະ? ຄືວ່ານັ້ນລະ ເຂົາເຫັນແນວນັ້ນ ເຂົາກໍໄປຢືນຢັນວ່າຕ້ອງຢູ່ຕາມນັ້ນ. ບາງທີໄປຟັງຫຼວງປູ່ຈັນທາເທດມາເດ້ເນາະ, ຫຼວງປູ່ຈັນທາເທດວ່າ ໂອ້ຍ ສະຫວັນຢ່າງນັ້ນຢ່າງນີ້ ຢູ່ຕົງນັ້ນຢູ່ຕົງນີ້ບ້າງ ຫຼືນະລົກຢູ່ຕົງນັ້ນ. ໂອ້ຍ ມຶງເວົ້າມານີ້ກູຮູ້ຈັກແລ້ວ. ແຕ່ວ່າກໍໃຫ້ກຳລັງໃຈກັນເປັນທຳມະດາ. ດີລະ ທີ່ເຫັນໄປ ແຕ່ວ່າໃຫ້ພວກເຈົ້າຖິ້ມຄວາມເຫັນ ຖິ້ມແມ້ກະທັ່ງຄວາມຄິດເຫັນເຈົ້າຂອງ ບໍ່ວ່າແຕ່ຖິ້ມອັນສິ່ງທີ່ເຫັນ ເຂົ້າໃຈບໍ່ລະ? ສິ່ງທີ່ຖືກເຫັນ ສິ່ງທີ່ຖືກຮູ້ ຖິ້ມແມ້ກະທັ່ງຄວາມຄິດເຈົ້າຂອງວ່າຈິງຫຼືເທັດ ຜິດຫຼືຖືກ ຖິ້ມ ບໍ່ໃຫ້ຖືເຂົ້າມາຈັກຢ່າງເລີຍ. ນັ້ນແຫຼະ ໃຫ້ຖິ້ມຂະໜາດນັ້ນແຫຼະ. ປະເພດໄປເຫັນສວຍງາມນີ້ ເລີຍໄປຊິນກໍມີເດ້. ເຫັນສວຍງາມ ຄືຈັ່ງຖາມວ່າ ຢູ່ສະຫວັນມີສວນດອກໄມ້ບໍ່ ຈັ່ງຊີ້ ມີ. ຖ້າເຮົາຄິດວ່າມັນມີ ມັນກໍເກີດຂຶ້ນໂລດແລ້ວ ມັນກໍມີໂລດແລ້ວເນາະ. ເອົ້າ ໃນຕຳລາກໍມີເດ້ ສວນນັນທະວັນມັ້ງ ເນາະ ດອກໄມ້ພວກດອກຈິນຕະປາຕີມັ້ງ ແລ້ວກໍສວນຫຍັງອີກແດ່ລະ ມັນຫຼາຍຢູ່ດອກ ສວນນາງອັນວິສາຂາຫັ້ນນະ. ຢູ່ຊັ້ນຈາຕຸມມີຢູ່ບໍ່? ມີ. ຢູ່ຊັ້ນໃດກໍມີ ຖ້າເຮົາຄິດໃຫ້ມັນມີເນາະ. ພວກນັ້ນເປັນຂອງທີ່ມັນຂຶ້ນຈາກ ເໝືອນກັນກັບທີ່ເຂົາຖາມວ່າ ເອົ້າ ເທວະດາແຕ່ລະອົງ ເທບພະບຸດແຕ່ລະອົງ ແຕ່ລະອົງ ຄືມີເທວະດານາງຟ້າເປັນບໍລິວານຫຼາຍແທ້ ມັນເກີດຂຶ້ນຈາກໃດ? ມັນມີຄົນຕິດຕາມມັກເຮົາຫຼາຍປານນັ້ນບໍ? ມັນບໍ່ໄດ້ເປັນຈັ່ງຊັ້ນ ມັນເກີດຂຶ້ນຈາກບຸນຍະລິດ. ແຄ່ເຮົານຶກໃຫ້ມັນເປັນ ມັນກໍເປັນໂລດ ເຂົ້າໃຈບໍ່ລະ? ເຮົາປຽບທຽບຄືໂລກມະນຸດງ່າຍໆນີ້ ຄືເຮົາຢາກນອນນຳອີ່ນີ້ ເຮົາກໍແກ້ຜ້າອອກ ອາລົມເຮົາກໍເກີດໂລດ. ຮູປະລາຄະທີແລກ ພໍໃຈໃນຮູບຮ່າງລັກສະນະທ່າທາງອີອັນນີ້ ບັດນີ້ເຮົາມານອນນຶກຝັນນຳມັນ ກະທັງໆທີ່ມີສະຕິຮູ້ສຶກໂຕດີໆ ເຮົາຍັງຈິນຕະນາການຢາກນອນກັບມັນ ຢາກເອົາທ່ານັ້ນທ່ານີ້ ກໍຍັງເປັນໄດ້ ເປັນອະຮູປະລາຄະ ກໍບໍ່ໄດ້ມີຮູບ ແຕ່ວ່າເສບກັບສິ່ງເຫຼົ່ານັ້ນໄດ້ ເຂົ້າໃຈບໍ່ລະ? ແຕ່ວ່າແທັກຊີມຶງເຂົ້າໃຈບໍ່ນີ້? ແຕ່ຈິງມຶງບໍ່ທັນໄດ້ເມຍ ມຶງກໍຍັງຄິດນອນນຳມັນເນາະ ແມ່ນບໍ່ລະ? ຊັ້ນຕົວະ ນັ້ນແຫຼ້ວ. ບັດນີ້ທາງເທວະດາມັນກໍເປັນຈັ່ງຊັ້ນຄືກັນ ມັນບໍ່ຫຼາຍໄປນຳປານນັ້ນດອກ. ຖ້າສອງຄົນມັນກໍຕີກັນບໍ່ແຮງດອກ ມັນບໍ່ໄດ້ຍອມຮັບກັນງ່າຍໆເດ້. ເອີ້ນວ່າເສກດົນບັນດານ ມັນບໍ່ແມ່ນໄປເສກດົນບັນດານນຳໃຜເດ້. ມັນເກີດຂຶ້ນຈາກຄວາມນຶກຂອງເຮົາເອງ ບຸນຍະລິດກໍວ່າໄປ. ແຕ່ວ່າຢາກໄດ້ແບບນີ້ມັນກໍໄດ້ໂລດເດ້. ແຕ່ໄອ້ຫຍັງອັນເທວະດາຕໍ່ທ້ອງ ຜູ້ໃດຊິໄປມັກມັນດຽວນີ້ເນາະ? ມັນມີບໍລິວານນາງຟ້ານີ້ 700 ມັນນຶກໄດ້ສ່ຳນັ້ນ ເຂົ້າໃຈບໍ່ລະ? ນຶກໄດ້ສ່ຳນັ້ນສຸດກຳລັງມັນແລ້ວ. ແຕ່ຄວາມຈິງໃຜຊິເອົາມັນດຽວນີ້? ມັນເມົາເຫຼົ້າເມົາຢາຢູ່ເທົ່ານັ້ນ ບໍ່ຫາລ້ຽງລູກລ້ຽງເມຍເປັນ ກໍໃຜຊິເອົາມັນເນາະ? ຄືວ່າມີນາງຟ້າເປັນບໍລິວານເຖິງ 700 ວ່າຊັ້ນ. ເກີດຂຶ້ນຈາກຄວາມນຶກຂອງມັນເອງເດີ. ເໝືອນກັບເຮົາຊິກິນອາຫານ ບໍ່ແມ່ນໄປນັ່ງກິນເດ້ ມັນກໍຄິດອີ່ມໄປເລີຍເດ້ ເຂົ້າໃຈບໍ່ລະ? ແຕ່ວ່າທີ່ເຂົາເຈົ້າວາດໄວ້ວ່າອາຫານແບບຄວັນກຸບຢູ່ ຄືຂອງໃໝ່ຢູ່ເລີຍ ເຂົາເຈົ້າວາດໃຫ້ມັນເປັນຮູບປະທຳ ເພື່ອໃຫ້ຄົນເຂົ້າໃຈແບບນັ້ນຊື່ໆດອກ. ບໍ່ຊັ້ນມັນບໍ່ໝັ້ນໃຈ ຖ້າບໍ່ວ່າຈັ່ງຊັ້ນ ຖ້າບໍ່ວາດຮູບຈັ່ງຊັ້ນ ຖ້າບໍ່ວ່າຕັ້ງແບບນັ້ນ ຄືມັນບໍ່ສູນຫາຍໄປໃນ ໃນຄວາມໝາຍ. ເໝືອນກັນກັບຄົນໃສ່ແຕ່ເຂົ້າບໍ່ໃສ່ກັບ ຊິໄດ້ກິນກັບບໍ່? ຈັກວ່າລະ ຊິໄດ້ກິນນ້ຳບໍ່? ຊິມີກັບກິນນຳບໍ່? ມັນບໍ່ເປັນແບບນັ້ນ. ໃສ່ແຕ່ເຂົ້າກໍຊ່າງ ມັນກໍອີ່ມທິບໄປເລີຍ ມັນອີ່ມໄປເລີຍ. ອີ່ມໄປທັງນ້ຳທັງກັບນັ້ນແຫຼະ. ຄືຈັ່ງເຮົາມາຮ່ວມສ້າງສາລາກັບເພິ່ນ ສ້າງກຸຕິວິຫານຈັ່ງຊີ້ ເຮົາມີຢູ່ 10 ບາດ ຜູ້ນີ້ມີຢູ່ບາດໜຶ່ງ ກໍລວມ ມັນກໍເປັນຫຼັງຂອງມັນເລີຍ. ບໍ່ແມ່ນວ່າຊື້ແຕ່ກະເບື້ອງຊິໄດ້ແຕ່ກະເບື້ອງເນາະ ຊື້ແຕ່ສັງກະສີຊິໄດ້ແຕ່ສັງກະສີ ບໍ່ແມ່ນແບບນັ້ນ. ມັນເຕັມຫຼັງກັນມາເລີຍ ເພາະວ່າມັນອອກມາຈາກຄວາມຮູ້ສຶກທີ່ເຮົາຢາກໃຫ້ຢາກສ້າງພີ້ ມັນເຕັມຫຼັງຂຶ້ນມາເລີຍ. ຄືເວົ້າເລື່ອງທິບໆເທີບໆ ມັນກໍດີ ມັນເລື່ອງໄກໂຕໂພດເວີຍເນາະ. ເວົ້າເລື່ອງເຮົາໃກ້ໆກັນນີ້ໂລດ. ດຽວຊິວ່າເຮົາຂາຍສະຫວັນອີກລະ ຂາຍສະຫວັນພົມມະໂລກອີກລະ. ທີ່ທຳບຸນມາທັງເບິດນີ້ບໍ່ໄດ້ເອົາຫຍັງເດ້ ບໍ່ໄດ້ເປັນຫຍັງເດ້. ຄວາມເພື່ອຊິເອົາສິ່ງທີ່ເຮົາທານໄປນີ້ ມາທຽບວ່າເຮົາຍັງມີຄວາມຮູ້ສຶກວ່າເປັນຂອງເຮົາຢູ່ບໍ່? ເຂົ້າໃຈບໍ່ນີ້? ຍັງມີຄວາມເຫັນແກ່ຕົວຢູ່ບໍ່? ພີ້ເດ້ ບໍ່ໄດ້ວ່າຊິເອົາຫຍັງເປັນຫຍັງເດ້. ນີ້ຈຸດໝາຍສູງສຸດຂອງມັນຄືປ່ອຍວາງ ບໍ່ໄດ້ເອົາ ບໍ່ໄດ້ເປັນພ້ອມ. ວ່າຊັ້ນ ນີ້ແຫຼະ ຖ້າໄດ້ເວົ້າຄວາມລະອຽດລະອໍຂອງແຕ່ລະອັນແຕ່ລະຢ່າງ. ທານນ້ຳຊື່ໆ ບໍ່ມີເຂົ້າກິນ ຊິໄດ້ກິນບໍ່? ມັນອີ່ມເລີຍ ອີ່ມເບິດທັງເຂົ້າທັງນ້ຳທັງກັບນັ້ນແຫຼະ. ຈິກໆຈອກໆເນາະ. ກໍຍັງວ່ານິບພານຢ່າງດຽວເລີຍກູນີ້ ບໍ່ໄດ້ມາກິກໆກັອກໆ ຫຼືວ່າຢາດນ້ຳຈັ່ງຊີ້. ບາງໝ່ອງຄືສອນວ່າໃຫ້ຢາດຊັ້ນຈັ່ງຊີ້. ມັນກໍບໍ່ຜິດ ຫຼືວ່າບໍ່ຖືກດອກ ບໍ່ຜິດບໍ່ຖືກດອກ. ແຕ່ວ່າຊິເວົ້າຕາມມັນ ເພິ່ນວ່າມັນຂຶ້ນຢູ່ກັບຄວາມຕັ້ງໃຈຂອງເຮົາ ແມ່ນບໍ່ກ່າວຄຳໃດກໍຊ່າງ. ທຽບ ໃນສະໄໝໜຶ່ງ ພໍ່ຂອງຄົນຜູ້ນັ້ນ ພໍ່ຂອງພະອົງນັ້ນ ພະນີ້ເປັນສະຫະທຳມິກກັນ ຮູ້ຈັກບໍ່? ມາຢ້ຽມ ພະກັບພະເປັນສະຫະທຳມິກ ແຕ່ວ່າຜູ້ພໍ່ເປັນຄົນຕາບອດ ພໍ່ຂອງພະອີກອົງໜຶ່ງທີ່ບໍ່ຢູ່ບ້ານ ພະອົງນີ້ເດີນທາງມາ ເພິ່ນວ່າ ພະຄຸນເຈົ້າ ອາຫານຢູ່ໃນຄົວເດີ ໃຫ້ໄປຕັກເອົາໂລດ. ໄດ້ບຸນບໍ່? ໄດ້ແລ້ວ. ບໍ່ຫາຕັ້ງແຕ່ວ່າ ບອກຄວາມໝາຍວ່າໄດ້ໃຫ້ແລ້ວ ໄປຕັກເອົາໂລດ. ແນ່ ຈັ່ງຊີ້ກໍໄດ້ແລ້ວ. ບໍ່ຫາແຕ່ຖວາຍໃສ່ມື ບໍ່ຫາແຕ່ຕັກໃສ່ບາດ ຈັ່ງຊີ້ກໍໄດ້ແລ້ວ. ບາດນີ້ ຫຼືພວກອຸທິດບຸນຈັ່ງຊີ້ ແມ່ນພະຊິເດມືຮັບ ຫຼືບໍ່ເດມືຮັບກໍຊ່າງ ຂຶ້ນຢູ່ກັບຄວາມຕັ້ງໃຈເຮົາວ່າ ນີ້ຄືຂອງຄົນທີ່ເຂົາເຈົ້າເອົາເຂົ້າມາລົງຄົວຈັ່ງຊີ້ແໝ. ມື້ນີ້ໄປທຳບຸນຫັ້ນກັນນາ ແລ່ນເຂົ້າລົງຄົວເລີຍ. ພະຮອດບໍ່ຮູ້ຈັກຫຍັງ ໄດ້ບໍ່? ໄດ້. ບຸນມັນເກີດຈາກຜູ້ໃຫ້ພີ້ ມັນໃຫ້ແລ້ວມັນກໍສະຫງົບໄປແລ້ວ ຮູ້ຈັກບໍ່ລະ? ເຢັນໄປແລ້ວ ສະຫງົບເຢັນໄປແລ້ວ ໄດ້ໄປແລ້ວ. ນີ້ຕ່າງຫາກ ບໍ່ຕ້ອງກ່າວຄຳໃດເລີຍກໍໄດ້. ຄືພວກເຂົາເຈົ້າມາຖວາຍຜ້າອາບນ້ຳຝົນຈັ່ງຊີ້ ບອກວ່າເອົາວາງໄວ້ຫັ້ນແຫຼະ. ເຂົາເຈົ້າຍັງຢາກຕິດຊິນອັນເກົ່າ ຢາກວ່າລະ ຄືຢາກກ່າວຄຳຖວາຍຜ້າຫັ້ນນາ. ເອົ້າ ເພິ່ນຄືບໍ່ຮັບ? ຮັບແລ້ວ ເຮົາກໍວ່າຈັ່ງຊີ້. ຊິໄດ້ກ່າວຄຳໃດບໍ່ນີ້? ບໍ່. ພວກເຈົ້າຕັ້ງໃຈມາແລ້ວ ພວກເຈົ້າເອົາວາງໄວ້ຫັ້ນແຫຼະ. ແມ່ນວ່າເພິ່ນຊິຮັບໂດຍເອົາມືແຕະຫຼືບໍ່ແຕະກໍຊ່າງ ເວລາເພິ່ນຊິໃຊ້ ເພິ່ນກໍຕ້ອງເອົາໄປອະທິຖານໃສ່ຄືເກົ່າ. ແຕ່ວ່າສິ່ງທີ່ພວກເຈົ້າຕັ້ງໃຈມາຖວາຍແລ້ວນີ້ ໃຫ້ແລ້ວນີ້ ຈົບແລ້ວ. ຫັ້ນແຫຼະ ຈັ່ງຊີ້ອັນໜຶ່ງ ຫຼືເອົາອັນຂະໜົມນົມເນີຍທີ່ເປັນອາຫານມານີ້ ເພິ່ນນັ່ງຢູ່ ແຕ່ເພິ່ນບໍ່ຮັບ ແຕ່ຕັ້ງໃຈມາຖວາຍແລ້ວ. ແມ່ນເພິ່ນຊິບໍ່ເດມື ຄຳວ່າເພິ່ນບໍ່ຮັບ ໝາຍເຖິງເພິ່ນບໍ່ເດມືເອົາແໝ. ບໍ່ຫາແຕ່ແຕະໃສ່ມືເພິ່ນກໍໄດ້ ເພິ່ນກໍຊິບອກດອກ ດຽວມື້ອື່ນເຂົາຊິເອົາຂຶ້ນຈັງຫັນດອກ ຈັ່ງຊີ້ກໍແລ້ວໄປແລ້ວ ເຂົ້າໃຈບໍ່ລະນີ້? ມັນກໍໄດ້ແລ້ວ. ບາງທີກໍບໍ່ແມ່ນແຄ່ນັ້ນ ບໍ່ແມ່ນແຄ່ນັ້ນ ບອກຖວາຍຂອງ ທັງໆທີ່ຂອງນັ້ນພະບໍ່ເຫັນ. ເຂົ້າໃຈບໍ່ນີ້? ຜູ້ໜຶ່ງຍ່າງສວນທາງ ບອກວ່າ ພະຄຸນເຈົ້າ ຜູ້ຂ້າຂໍຖວາຍຂອງ ແຕ່ວ່າຫ້ອຍຢູ່ຫັ້ນເດີ ກໍເອົາໄດ້. ເຂົ້າໃຈບໍ່ນີ້? ມີນິມິດໝາຍບອກວ່າໃຫ້ແລ້ວ. ຈັ່ງຊັ້ນແຫຼະ ກໍຄືໄດ້ແລ້ວ. ເລື່ອງຢາດນ້ຳກໍບໍ່ຕ້ອງກັງວົນດອກເດີ ວ່າບໍ່ໄດ້ຢາດນ້ຳຊິບໍ່ໄດ້ບຸນ. ມັນໄດ້ແລ້ວ ຕັ້ງແຕ່ເຮົາຕັ້ງໃຈໃຫ້ ບໍ່ທັນໄປຢາດນ້ຳ. ປະເພດຢາດນ້ຳ ບາດນີ້ຊິບອກຄວາມກັງວົນໃຫ້. ຍາກຂວດນ້ຳ ຍາກທີ່ລອງນ້ຳຢາດອີກ ແມ່ນບໍ່? ກັງວົນ ຟ້າວ ຟ້າວຕັ້ງແຕ່ອັນຊິມາຢາດນ້ຳ. ບາງທີກະແລ່ນຫາຈານສາກ່ອນ ໃຫ້ພະລໍ ຍະຖາເນາະ ແລ່ນຫາຈານມາລອງ. ຈັ່ງຊີ້ແຫຼະ ມັນຢາດບໍ່ໄດ້ນີ້ ຢູ່ໃນອັນພື້ນໃນສາລາຈັ່ງຊີ້ເນາະ. ບາດນີ້ມັນກັງວົນຮອດວ່າຕອນເອົານ້ຳໄປເທຖິ້ມ ເທໃສ່ກົກໄມ້ ເທໃສ່ໃບໄມ້ ເທລົງດິນ ຢ້ານນ້ຳ ພໍ່ແມ່ຊິໄດ້ກິນນ້ຳຂຸ່ນ ຫຼືເຈົ້າຂອງຊິໄດ້ກິນນ້ຳຂຸ່ນ ນ້ຳເປື້ອນດິນເປື້ອນຫຍັງ ໂອ້ຍ ສາລະພັດ. ເອົາແຄ່ທາງໃຈໂລດເດີ ຜູ້ໃດຟັງຢູ່ນີ້ກໍດີ. ຂອງນັ້ນໃຫ້ໄປແລ້ວນະ ເໝືອນກັນກັບພວກໂອນເງິນເຂົ້າມາເພື່ອຊິທຳທານ. ຖ້າທານແລ້ວມັນເປັນບຸນ ຄືບໍ່ອະທິຖານຂໍນັ້ນຂໍນີ້ດອກ. ໂອ້ ລວມອັນສ້າງຊື້ທີ່ດິນນຳເພິ່ນກັນນະ ຖວາຍແດ່ໝູ່ສົງກັນນະ. ສາທຸເດີ ຂໍບຸນທານບຸນສົງກຳດີຂ້າພະເຈົ້າຈົ່ງເຖິງແດ່ມານດາບິດາຂ້າພະເຈົ້າໝັ້ງ ເຈົ້າກຳນາຍເວນໝັ້ງ ກໍວ່າໄປຕິລະ. ສາທຸ ພໍ ໂອນ. ນີ້ ເພິ່ນບໍ່ໄດ້ບາຍເດ້ລະ ເພິ່ນບໍ່ໄດ້ໄປຈັບເອົາ ແຕ່ມັນກໍໄດ້ແລ້ວ ເຂົ້າໃຈບໍ່ລະ? ເອີ້ນວ່າບຸນເກີດຈາກຜູ້ໃຫ້ ໄມ່ໃຊ່ຜູ້ຮັບ. ສ່ວນຕ່າງຄືອານິສົງຕ່າງຊື່ໆ ນັ້ນແຫຼະ. ຖ້າຊິເວົ້າໂດຍລະອຽດເຂົ້າໄປອີກ ທານໃຫ້ສັດເດຍລະສານ 100 ຄັ້ງກໍສູ້ກັບຄົນທຸສິນແມ້ພຽງຄັ້ງດຽວໄມ່ໄດ້. ທານໃຫ້ຄົນທຸສິນ ຄົນບໍ່ມີສິນ ຄົນພານ ຄົນເຫັນແກ່ຕົວຫຍັງກໍແລ້ວແຕ່ 100 ຄັ້ງກໍສູ້ຄົນມີສິນຄັ້ງດຽວໄມ່ໄດ້. ແຕ່ວ່າບຸນຈິງໆ ນັ້ນເກີດຈາກຜູ້ໃຫ້ ໄມ່ໃຊ່ຜູ້ຮັບ. ອັນນີ້ຄຳວ່າສູ້ໄມ່ໄດ້ນີ້ ໝາຍເຖິງວ່າອານິສົງມັນຕ່າງກັນ ເຂົ້າໃຈບໍ່ລະ? ຄືວ່າທານໃຫ້ສັດເດຍລະສານ ເຂົາກໍກິນໄປແລ້ວກໍແລ້ວໄປ ແຕ່ວ່າເຂົາຊິຈື່ຈຳເຮົາໄວ້ພຽງຜູ້ດຽວ. ຫາເວລາບາງຄັ້ງເກີດອັນຕະລາຍ ສົມມຸດວ່າໃຫ້ໝາ ໝາອາດຈະມາຊ່ອຍເຮົາ ເຂົ້າໃຈບໍ່ນີ້? ໝາຊິຮັກເຮົາ ໝາຊິບໍ່ກັດເຮົາ ໝາໂຕນັ້ນ ນີ້ທຽບ. ບາດນີ້ທານໃຫ້ຄົນທຸສິນ ໃຫ້ຄົນພານ ຫຼື ນັກເລງ ບາງທີມັນກໍໄປຍົກຕົນເປັນໄດ້ກູ ບາລະມີສູງເດ້ ເຂົ້າໃຈບໍ່ນີ້? ແຕ່ວ່າຖ້າເກີດວ່າໄປມີເລື່ອງໝ່ອງຫັ້ນ ຄົນພານເພິ່ນກໍອາດຊິປົກປ້ອງເຮົາ ເຂົ້າໃຈບໍ່ນີ້? ນີ້ມັນກໍໄປທາງນີ້. ທານຄົນມີສິນ ຄົນມີສິນກໍຊິເທິງປົກປ້ອງພ້ອມ ແລ້ວກໍຊິບອກອານິສົງ ແລ້ວກໍຊິແບບຜູກມິດ ຫຼືອາດຊິສະແດງອຳນາດຂອງສິນໃຫ້ຟັງ ເຂົ້າໃຈບໍ່ລະ? ທານໃຫ້ຜູ້ມີຊານ ເຂົາກໍຊິຢາກໃຫ້ສິ່ງທີ່ເຂົາມີໃຫ້ເຮົາ. ນີ້ຄືອານິສົງຕ່າງແບບນີ້. ສ່ວນການປົກປັກຮັກສາກໍມີຄ້າຍໆກັນກັບໃຫ້ໝາ ກັບໃຫ້ຄົນພານ ກັບຄົນທຸສິນນັກເລງ ກັບໃຫ້ຄົນນີ້ປົກປ້ອງເໝືອນກັນຢູ່ໃນທາງກາຍ ໃນທາງຮ່າງກາຍ ແຕ່ວ່າໃນທາງໃຈຕ່າງກັນ ຈາກບັດນີ້ ພໍເຂົ້າໃຈວ່າແທັກຊີ. ບັດນີ້ຄົນມີສິນກໍຊິເວົ້າເລື່ອງອານິສົງແຫ່ງສິນໃຫ້ຟັງ ເຂົ້າໃຈບໍ່ລະ? ຄົນມີຊານກໍຢາກຝຶກຊານໃຫ້. ບັດນີ້ທານໃຫ້ຄົນມີຊານ 100 ເທື່ອ ກໍມັນກໍບໍ່ສູ້ໃຫ້ພະໂສດາບັນທີໜຶ່ງເດ້ບັດ. ພະໂສດາບັນຊິບອກທາງນິບພານເດ້ ສະແດງທຳອັນເປັນອະມະຕະ ເຂົ້າໃຈບໍ່ລະ? ນີ້ຄືອານິສົງຕ່າງ ແຕ່ວ່າສ່ວນວ່າໄດ້ບຸນນີ້ສະເໝີກັນເບິດ. ຈັ່ງຊັ້ນແລ້ວ ບັດນີ້ທານໃຫ້ພຸດທະເຈົ້າ 100 ເທື່ອກໍບໍ່ສູ້ສັງຄະທານເທື່ອໜຶ່ງເດ້ ເຫັນບໍ່ຊັ້ນ? ແລ້ວຈັ່ງຊັ້ນ ແປກບໍ່ລະ? ສັງຄະທານເທື່ອໜຶ່ງກໍສູ້ວິຫາລະທານບໍ່ໄດ້ເນາະ. ມັນເປັນຫຍັງເອົາ? ຖ້າບໍ່ມີໝ່ອງຢູ່ ພະສົງຊິໄປຢູ່ໃສ? ແຕ່ວ່າວິຫາລະທານເທື່ອໜຶ່ງກໍສູ້ອີ່ຫຍັງ ຮັກສາສິນບໍ່ໄດ້. ອ້າວ ຮັກສາສິນເທື່ອໜຶ່ງບໍ່ໄດ້ ກໍສູ້ອີ່ຫຍັງລະ ແຜ່ເມດຕາເທື່ອໜຶ່ງບໍ່ໄດ້. ແຜ່ເມດຕາ 100 ເທື່ອ ກໍສູ້ເຫັນອະນິດຈັງ ທຸກຂັງ ອະນັດຕາເທື່ອໜຶ່ງບໍ່ໄດ້ເນາະ. ກໍຊິເວົ້າໄປນີ້ ບໍ່ໃສ່ໃຈຄວາມໃດດອກ ເວົ້າແລ້ວກໍເລີຍ ພໍສ່ຳນັ້ນແຫຼະເນາະ. ເວົ້າຕາມຕຳລາເດ້ ເວົ້າຕາມຕຳລາເນາະ. ນັ້ນແຫຼ້ວ ແຕ່ວ່າກໍເວົ້າໄປຕາມອານິສົງມັນມີນັ້ນແຫຼະ. ແຕ່ຄົນຢູ່ໃນນີ້ຊິສົນໃຈພໍປານໃດ ແມ່ນບໍ່ລະ? ນັ້ນແຫຼະ ອັນນີ້ເວົ້າຕາມຕຳລາໃຫ້ຟັງນຳ. ຄວາມຈິງກໍປຽບທຽບໃຫ້ຟັງພ້ອມ. ຄືວ່າເຮົາທານໃຫ້ສັດຮ້າຍ ເອົາ ຈັ່ງໝາຈັ່ງຊີ້ ມັນກໍຊິຮັກເຮົາເດ້ເນາະ. ໄດ້ກິນເຂົ້ານຳເຮົາ ໄດ້ກິນຂາໄກ່ນຳເຮົາດູໆ ມັນກໍຮັກເຮົາເດ້. ເວລາມີອັນຕະລາຍມັນກໍຊ່ອຍເຮົາເດ້. ຄົນທານກໍເໝືອນກັນ ແຕ່ວ່າບາງທີກໍເຍີ້ຍິງຂຶ້ນມາຢູ່ ແຕ່ວ່າບໍ່ທຳຮ້າຍເຮົາ ອາດຈະປົກປັກຮັກສາເຮົາຢູ່ ບໍ່ຕ່າງຈາກໝາເນາະ. ຄົນມີສີນກໍປົກປ້ອງເໝືອນກັນ ຄົນມີຊານກໍປົກປ້ອງເໝືອນກັນ ພະໂສດາບັນກໍໄລ່ຂຶ້ນໄປ ໄລ່ຂຶ້ນໄປ. ນີ້ຄືຄວາມສະເໝີຢູ່ອັນໜຶ່ງ. ແຕ່ອານິສົງນີ້ແຫຼະ ທີ່ວ່າມັນຕ່າງ ມັນຕ່າງແບບນີ້. ແຕ່ທັງເບິດທີ່ໄລ່ລວບລົງໄປເບິດ ສູ່ການເຫັນອະນິດຈັງ ທຸກຂັງ ອະນັດຕາ ທີດຽວບໍ່ໄດ້ ທັງເບິດເລີຍນີ້. ຊິທານຢູ່ພຸດທະເຈົ້າ 5 ລ້ານເທື່ອ ມັນກໍເອົາເທື່ອໜ້າ. ແຕ່ວ່າເຈົ້າບໍ່ເຫັນອະນິດຈັງ ທຸກຂັງ ອະນັດຕາ ເຈົ້າກໍທ່ຽວວຽນວ່າຍຕາຍເກີດຢູ່ຫັ້ນແຫຼະເນາະ. ນັ້ນແຫຼະ ນີ້ໄລ່ໃຫ້ຟັງຊື່ດອກ ໄລ່ຕາມພະສູດ. ສະນັ້ນເອົາອີ່ຫຍັງເຮົາບາດນີ້? ບໍ່ເອົາອີ່ຫຍັງຈັກຢ່າງ ເພາະສິ່ງທັງຫຼາຍທັງປວງຫາຄວາມຈີລັງຢັ້ງຢືນບໍ່ໄດ້. ສິ່ງທັງຫຼາຍທັງປວງມີຄວາມເກີດເປັນທຳມະດາ ເສື່ອມສະຫຼາຍເປັນທຳມະດາ ບໍ່ມີອີ່ຫຍັງທີ່ໝັ້ນຄົງດອກ. ເອົາຕົງນີ້ ແຕ່ວ່າບໍ່ໄດ້ເອົາ ຢາກວ່າລະ ເຫັນຕົງນີ້ ເຂົ້າໃຈວ່າລະ ໃຫ້ເຫັນຕົງນີ້ຕ່າງຫາກ. ສູງສຸດຕົງນີ້ ສູງສຸດຄືບໍ່ເອົາຫຍັງເລີຍ. ແລະ ໄລ່ມາແລ້ວຄືບໍ່ເອົາຫຍັງເລີຍເດ້ບາດນີ້. ພໍເຂົ້າໃຈບໍ່? ນັ້ນແຫຼະ ມັນຊິໄລ່ມາຈັ່ງໃດກໍຊ່າງ ສູ່ອະນິດຈັງ ເຫັນອະນິດຈັງ ເຫັນຄວາມເກີດດັບແມ້ພຽງຊົ່ວຂະນະໄມ່ໄດ້. ເພາະວ່າມັນຊິສຸດເລີຍ ເພາະວ່າມັນຊິບໍ່ກັບມາເກີດອີກເລີຍ ຖ້າມັນເຫັນ. ເຂົ້າໃຈຄຳວ່າເຫັນບໍ່? ຍອມຮັບ ຍອມຮັບ ບໍ່ຖືເອົາ ເຂົ້າໃຈບໍ່ນີ້? ທັງຍອມຮັບ ທັງບໍ່ຖືເອົາ ອັນດຽວກັນນັ້ນແຫຼະ. ຍອມຮັບວ່າບໍ່ມີຫຍັງຈີລັງຢັ້ງຢືນ ມີຄວາມເສື່ອມແຕກດັບສະຫຼາຍທຳມະດາ. ຄືວ່າເຮົາຍອມຮັບນີ້ ເຮົາຕ້ອງພາດພາກຈາກສິ່ງທີ່ຮັກເປັນທຳມະດາ. ເຮົາຍອມຮັບໝ່ອງມັນຕາຍນີ້ ເຫັນບໍ່? ຮັກກັນພຽງໃດກໍຊ່າງ ມັນກໍຕາຍ. ເພາະວ່າເຂົາຕາຍ ເຮົາບໍ່ໄຫ້ເນາະ ນັ້ນເລີຍ ນັ້ນຄືເຮົາຍອມຮັບ. ເຮົາຍອມຮັບດ້ວຍຄຳວ່າເປັນທຳມະດາ. ທຳມະດາເກີດກັບດັບ ຄືເຮົາຍອມຮັບວ່າເຮົາຕ້ອງຈາກກັນສັກວັນໜຶ່ງ ຈາກກັນແລ້ວກໍທຳມະດາ ບໍ່ມີການອາໄລອາວອນເດ້. ນີ້ຍອມຮັບ ແມ້ກະທັ່ງຍອມຮັບວ່າເຖິງຄາວກູແລ້ວຕົວນີ້ ກູຕ້ອງຕາຍ ມັນກໍບໍ່ຫ່ວງຫຍັງແໝ ຮຽກວ່າຍອມຮັບ ຫຼືເຫັນຄວາມເກີດດັບຈົນຍອມຮັບ ຈົນບໍ່ມີຫຍັງຊິມາກັງວົນກັບສິ່ງໃດອີກ ບໍ່ມີນາ. ເຂົ້າໃຈບໍ່ ພະຍາຄອນ? ຍອມຮັບບໍ່? ຈັ່ງຊັ້ນແຫຼະ ແມ່ນວ່າຍອມຮັບ ຄວາມເກີດເຮົາກໍຍອມຮັບວ່າຕ້ອງມີແກ່ ມີເຈັບ ມີປວດ ມີປ່ວຍ ແລ້ວກໍມີຕາຍ ຍອມຮັບ ບໍ່ຖົກຖຽງຈັກຢ່າງເລີຍ ຄືມັນຍອມຮັບ. ບໍ່ມີອີ່ຫຍັງຊິມາລ້າງມັນໄດ້ດອກ ເກີດແລ້ວກໍຕ້ອງໄປຕາຍ ນີ້ມັນຍອມຮັບ ນີ້ເອີ້ນວ່າຍອມຮັບ. ຄຳວ່າຍອມຮັບນີ້ ເອົາ ວ່າ ຖ້າວ່າຍອມຮັບຢູ່ ແຕ່ຄວາມຈິງໃນເຮົາຈິງໆແລ້ວນັ້ນນະ ກໍຄືຖ້າມີຜູ້ໃດຜູ້ໜຶ່ງທີ່ເຮົາຮັກຕາຍນີ້ ຄວາມຮູ້ສຶກເດີ ປະກັນຕົວເອງໂດຍຄວາມຮູ້ສຶກເດີ ວ່າເຈົ້າຍັງຫ່ວງໃຍ ເຈົ້າຍັງອາໄລ ວ່າເຈົ້າຍັງໂສກເສົ້າຢູ່ບໍ່ ຫັ້ນນາ ຈັ່ງຊັ້ນແຫຼະ. ຈັ່ງວ່າເພິ່ນບໍ່ມີອາລົມເດ້ ພະອະລະຫັນ ຮູ້ຈັກບໍ່ລະ? ເພິ່ນບໍ່ມີ ແລ້ວກໍມີຄົນແຊກຊ້ອນ ເພິ່ນຄືໄຫ້ ເພິ່ນຢາກໄຫ້ ເອົາ ຄືມີຢາກວ່າເນາະ ຈະມາຄຸຍເຂົາບໍ່ທັນໄດ້ເປັນ ແຕ່ກູບໍ່ເປັນ ກູຍັງບໍ່ຄຸຍ ຈັ່ງຊັ້ນແຫຼ້ວ. ເຂົາບໍ່ຮູ້ຈັກຄຳວ່າຈິດທີ່ມັນປະວັດຕັນຕິຂຶ້ນມາດອກ ເຂົາບໍ່ຮູ້ຈັກ. ມັນປະຫວັດເປັນແບບໃດ? ມັນຢູ່ໃນສ່ວນເລິກທີ່ມັນຂຶ້ນມາ ແຕ່ວ່າມັນບໍ່ມີ ແຕ່ວ່າມັນປະຫວັດຂຶ້ນມາຊື່ໆ. ຄືພະອະນຸລຸດທະ ວ່າເປັນຜູ້ອົດທົນໃນຄວາມແຂງແຮງທີ່ສຸດແລ້ວ ໃນຝ່າຍຈິດຕັ້ງໝັ້ນ ແຕ່ວ່ານັ້ນຍັງນ້ຳຕາໄຫຼຢູ່. ພະພຸດທະເຈົ້າຕາຍ ຈັກບໍ່ລະ? ພຸ້ນ ມັນຟຶບໄປຕັ້ງແຕ່ຕົ້ນແລກແຫ່ງຄວາມປາດຖະໜາວ່າຊິບັນລຸອີ່ຫຍັງພຸ້ນເດ້. ມັນວຶບ ແຕ່ວ່າມັນເລັວມາກໆ ມັນກະສະອຶກສະອຶ້ນມາຊື່ໆ ມັນບໍ່ໄດ້ໄຫ້ ມັນບໍ່ໄດ້ດີໃຈ ມັນບໍ່ໄດ້ເສຍໃຈ ແຕ່ວ່າມັນເປັນຂອງມັນແບບນັ້ນ. ນັ້ນລະພະອານົນເພິ່ນໂສດາບັນ ເພິ່ນໄຫ້ລະບາດນີ້ ກະເວີກໆຢູ່. ເທິງເປັນປະຫວັດຕັນຕິ ເທິງໄຫ້ໄປພ້ອມ ດ້ວຍຄວາມເຄົາລົບ ດ້ວຍຄວາມຮັກ ດ້ວຍຄວາມເທີດທູນ ດ້ວຍຄວາມບູຊາເດ້ ບໍ່ແມ່ນເສຍໃຈເດ້ ເຂົ້າໃຈບໍ່ນີ້? ມັນໄຫ້ໄປທາງອື່ນ ມັນແບບນັ້ນເດ້ ໄຫ້ຈິງໆນັ້ນລະ ເລື່ອງເພິ່ນໄຫ້ນັ້ນ. ແຕ່ເພິ່ນກໍຍອມຮັບຢູ່ ແຕ່ວ່າມັນຍັງໄຫ້ສະອຶກສະອື້ນໄປເລື້ອຍ ແນ່. ນັ້ນແຫຼະ ເພິ່ນເປັນໂສດາບັນຕອນນັ້ນ. ນັ້ນແຫຼະ ບາດນີ້ພະອະລະຫັນໄຫ້ບໍ່? ກໍຈະໄປເວົ້າເລື່ອງແບບເອົາອາລົມໂລກມາໃສ່ເລີຍເວີຍເນາະ ຂອງເພິ່ນອອກນອກໂລກລະ ເພິ່ນຢູ່ເໜືອໂລກແລ້ວ ມັນເປັນປະຫວັດອັນນີ້ ບໍ່ແມ່ນປະຫວັດນາຍສິນໂສພາເກີດວັນທີເທົ່ານີ້ ບໍ່ແມ່ນປະຫວັດແບບນັ້ນເດ້. ໂອ້ຍ ບໍ່ຈັກ ບໍ່ເຂົ້າໃຈກໍຊ່າງແມ່ງດອກເນາະ. ເອົາ ສະມາທານ ກູສູນລະ.